ܕܐܘܡܬܢ ܐܬܘܪܝܬܐ ܡܘܚܒܪܐ ܡܫܘܚܢ ܛܒܐ. ܒܚܕܝܐ ܝܘܚ ܐܝܟ ܥܕܬ ܬܦܩܚ ܒܝܘܟܘܢ ܡܢܕܪܫ ܚܕܐ ܓܗܐ ܐܚܪܬܐ ܓܘ ܕܐܗܐ ܚܘܪܙܐ ܕܡܩܪܒܚ ܩܐ ܡܝܩܪܘܬܘܟܘܢ ܟܠ ܝܘܡܐ ܕܐܪܒܥܒܫܒܐ ܩܘܪܒܐ ܠܣܥܬ 8 ܦܠܓܐ. ܐܗܐ ܚܘܪܙܐ ܝܠܗ ܣܘܕܐ ܦܬܝܚܐ، ܝܥܢܝ open dialogue، حوار مفتوح ܒܠܫܢܐ ܥܪܒܝܐ ܐܡܪܝ ܠܗ. ܩܐ ܫܒܬܐ ܕܥܒܪ ܗܡܙܘܡܐ ܝܘܚ ܗܘܐ ܥܡܘܟܘܢ، ܩܘܒܠܢ ܚܕ ܕܪܝܐ ܬܚܡܢܝܬ̈ܐ ܘܩܪܝܬ̈ܐ ܡܢܘܟܘܢ. ܗܡܙܘܡܐ ܝܘܚ ܗܘܐ ܒܘܬ ܕܐܗܐ ܟܢܘܫܝܐ ܥܡܡܝܐ ܕܡܚܫܘܚܐ ܝܘܚ ܡܢ ܩܝܕ ܐܬܘܪ ܦܐܫ ܫܘܬܐܣܐ ܓܘ ܐܬܘܪ̈ܝܐ ܓܘ ܓܠܘܬܐ، ܓܘ ܐܡܪܝܟܐ، ܝܘܪܘܦ، ܟܢܕܐ ܘܐܘܣܬܪܠܝܐ، ܓܘܢܩ̈ܐ ܘܚܡܬ̈ܐ، ܐܢܝ ܡܚܘܒܐ ܝܢܐ ܕܫܩܠܝ ܣܗܡܐ، ܕܗܘܝ ܠܢ ܚܕ ܟܢܘܫܝܐ، ܡܢ ܕܐܗܐ ܟܢܘܫܝܐ ܦܠܛܐ ܚܨܝܬܐ ܡܗܕܝܢܬܐ، ܡܪܚܛܐ ܫܘܠܢ̈ܐ ܕܒܢܝ̈ ܐܘܡܬܢ ܓܘ ܐܬܪ̈ܘܬܐ ܕܡܥܪܒܐ، ܐܢܝ ܫܘܠܢ̈ܐ ܕܠܐ ܝܢܐ ܡܨܝܐ ܥܒܕܝ ܠܗܘܢ ܓܘ ܐܬܪܐ ܕܡܘܠܟܢܐ ܕܝܢܐ ܡܩܘܝܣܐ. ܐܚܢܢ ܠܐܟܐ ܡܨܚ ܐܗܐ ܣܝܥܬܐ ܕܗܘܝܐ ܡܗܕܝܢܬܐ، ܕܡܪܚܛܐ ܠܗܘܢ ܫܘܠܢ̈ܐ ܕܒܢܝ̈ ܐܘܡܬܢ، ܡܢ ܣܒܒ ܐܘܡܬܢ ܥܒܪܐ ܝܠܗ ܓܘ ܚܕ ܐܗܘܠ ܪܒܐ ܒܩܢܛܐ ܘܩܝܘܢܕܝܢܘܣ، ܓܘ ܕܐܢܝ ܓܘܫ̈ܐ ܕܝܢܐ ܩܘܘܡܐ ܓܘ ܓܪܒܝܐ ܕܥܝܪܩ، ܦܪܝܫܬܐ، ܗܕܝܐ ܐܗܘܠ ܗܠܐ ܒܘܫ ܚܪܒܐ ܒܬ ܗܘܝܐ، ܡܒܝܘܢܐ ܝܠܗ ܒܝܠ ܩܘܪܕܝܐ ܘܫܘܠܛܢܐ ܩܢܛܪܘܢܝܐ ܓܘ ܒܓܕܕ. ܒܫܒܘܥܐ ܕܥܒܪ ܗܘܡܙܡ ܠܢ ܐܢ ܣܬܘܢ̈ܐ ܡܩܘܝܢ̈ܐ ܓܘ ܚܕܐ ܐܘܡܬܐ، ܕܗܘܝ ܠܗ ܐܗܐ ܐܘܡܬܐ ܩܕ ܡܨܝܐ ܦܝܫܐ ܩܪܝܬܐ ܚܕܐ ܐܘܡܬܐ. ܐܝܢܐ ܠܫܢܗ، ܐܝܢܐ ܬܫܥܝܬܗ، ܐܝܢܐ ܝܪܬܘܬܗ، ܗܝܡܢܘܬܗ ܘܐܪܥܗ. ܐܢܐ ܐܪܒܥܐ ܢܘܩܙ̈ܐ ܩܕܡܝ̈ܐ ܗܘܡܙܡ ܠܢ ܒܕܝܗܝ، ܐܝܢܐ ܐܝܬܠܢ ܓܘ ܐܝܬܘܬܐ، ܐܝܬܠܢ ܠܫܢܐ، ܫܡܢ ܝܠܗ ܐܫܘܪܝܐ، ܗܐ ܡܢ ܕܪ̈ܐ ܥܬܝܩ̈ܐ، ܬܫܥܝܬܢ، ܟܠ ܕܘܢܝܐ ܡܘܕܘܝܐ ܝܠܗ ܒܬܫܥܝܬܐ ܐܬܘܪܝܐ، ܝܪܬܘܬܐ ܐܝܬܠܢ ܘܗܝܡܢܘܬܢ ܟܪܣܛܝܢܝܬܐ ܙܘܕܐ ܡܢ 2000 ܫܢ̈ܐ. ܐܘ ܡܢܕܝ ܕܝܠܗ ܐܚܟܝ ܒܨܘܪܐ ܥܠܢ ܕܝܘܚ ܬܘܠܩܘ، ܝܠܗ ܐܪܥܢ، ܦܝܫܬܐ ܝܠܗ ܙܘܒܛܢܬܐ ܥܠ ܕܒܒܢ، ܘܢܝܚܐ ܢܝܚܐ ܐܢ ܟܠܠܐ ܐܚܪܝܐ ܡܢ ܓܘ ܐܪܥܐ ܕܡܘܠܟܢܐ ܒܥܝܢ ܟܠܝ ܠܗܘܢ. ܐܢܝ ܚܡܫܐ ܢܘܩܙ̈ܐ، ܝܢ ܚܡܫܐ ܣܬܘܢ̈ܐ، ܐܝܟ ܕܡܘܕܟܪܢ ܩܬܘܟܘܢ، ܟܠܝܗܝ ܝܣܪܝ ܒܐܘܕܠܐ، ܒܒܢܘܢ̈ܐ ܘܒܢܬ̈ܐ ܕܐܢܝ ܕܐܝܬ ܠܗܘܢ ܗܝܡܢܘܬܐ ܒܐܘܡܬܝܗܝ. ܐܢܝ ܕܝܢܐ ܩܪܚ ܠܗܘܢ ܐܘܡܬܢܝ̈ܐ ܫܪܝܪ̈ܐ، ܠܐ ܐܘܡܬܢܝ̈ܐ ܙܝܦܢ̈ܐ. ܟܠ ܐܢܝ ܡܘܕܝ ܒܝܗ ܘܝܢܐ ܛܪܝ ܠܗܘܢ ܐܢܝ ܐܘܡܬܢܝ̈ܐ ܓܘ ܚܕܐ ܐܘܡܬܐ ܕܦܠܚܝ ܩܬܗ. ܩܕ ܨܘܒ ܒܚܙܝܐ ܝܘܚ ܗܘܐ ܐܢܝ ܝܘܡܢ̈ܐ ܐܚܪ̈ܝܐ ܡܘ ܩܘܡ ܠܗ ܒܝܠ ܝܣܪܝܠܝ̈ܐ ܘܓܙܐ. ܒܚܙܝܐ ܝܘܚ ܗܘܐ ܟܡܐ ܕܒܚ̈ܐ ܓܘ ܓܙܐ ܝܗܒܠ ܠܗܘܢ ܐܢܝ ܦܠܣܛܝܢܝ̈ܐ، ܐܢܐ ܒܚܘܠܢ ܗܘܐ ܒܝܗ. ܬܘܠܩ ܠܗܘܢ ܙܘܕܐ ܡܢ 150، 170 ܢܬ̈ܐ، ܚܕ ܐܠܦܐ ܡܢܗ ܕܨܠܝܦ̈ܐ، ܐܝܢܐ ܐܝܟ ܐܪܝܐ ܟܠܝ ܠܗܘܢ ܩܡ ܦܬܐ ܕܚܝܠܘ̈ܬܐ ܕܒܢܝ̈ ܝܣܪܝܠ. ܘܐܢܐ ܫܘܬܢ ܗܘܐ ܥܠ ܒܢܝ̈ ܝܣܪܝܠ، ܠܕܐܗܐ ܚܝܠܐ ܩܘܫܘܢܝܐ، ܗܕܟܐ ܡܘܪܝܙܐ ܘܒܕܩܐܝܬ، ܟܠ ܚܕ ܒܝܕܥܝܐ ܫܘܠܗ ܡܘ ܒܬ ܥܒܕ ܐܝܡܢ ܕܐܬܝܐ ܥܕܢܐ ܕܥܒܕܝ ܒܣܬܪܢܘܬܐ ܩܐ ܐܬܪܐ ܕܒܢܝ̈ ܝܣܪܝܠ. So ܫܘܬܝ ܥܠ ܚܝܠܐ ܕܒܢܝ̈ ܝܣܪܝܠ ܝܗܘܐ، ܘܒܚܠܬܝ ܝܗܘܐ ܒܕܐܗܐ ܐܘܡܬܢܝܘܬܐ ܫܪܝܪܬܐ ܕܦܠܫܐ ܕܝܗܘܐ ܡܚܙܘܝܐ ܓܘ ܦܠܣܛܝܢ ܝܢ ܓܘ ܓܙܐ. So ܐܗܐ ܪܘܚܐ ܐܘܡܬܢܝܬܐ ܝܐܣܪܐ ܠܗܘܢ ܐܢܝ ܣܬܘܢ̈ܐ ܚܝܠܢ̈ܐ ܕܚܕܐ ܐܘܡܬܐ ܒܐܘܕܠܐ، ܠܫܢܗ، ܝܪܬܘܬܗ، ܬܫܥܝܬܗ، ܗܝܡܢܘܬܗ ܘܐܪܥܗ، ܕܒܚܬܐ ܕܓܢܗ ܩܐ ܐܪܥܐ ܩܕܝܫܬܐ ܕܐܢܝ ܕܗܡܢܝ ܒܝܗ. ܐܗܐ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܓܘܢ ܐܬܘܪ̈ܝܐ، ܩܕ ܡܛܚ ܐܚܢܢ ܠܕܐܗܐ ܬܚܡܢܬܐ، ܢܛܪܚ ܠܗܘܢ ܐܢܝ ܣܬܘܢ̈ܐ ܕܚܕܐ ܐܘܡܬܐ، ܕܡܕܟܘܪܐ ܝܘܚ ܩܬܘܟܘܢ، ܗܡܫܐ ܝܠܗ ܠܫܢܢ، ܬܫܥܝܬܢ، ܝܪܬܘܬܢ، ܗܝܡܢܘܬܢ ܘܐܪܥܢ. ܓܪܓ ܗܘܝ ܠܢ ܚܕܐ ܬܚܡܢܬܐ ܪܒܐ ܪܒܐ ܦܪܝܫܬܐ ܡܢ ܗܠ ܐܕܝܐ ܕܝܠܗ ܗܘܝܬܐ ܓܘܢ. ܐܝ ܬܚܡܢܬܐ ܝܠܗ ܓܪܓ ܬܚܡܢܚ ܐܬܘܪ ܓܪܓ ܐܬܝܐ ܡܢ ܩܕܡ ܟܠ ܚܕ ܡܢܕܝ. ܐܝܟ ܠܐܟܐ ܓܘ ܐܡܪܝܟܐ ܐܡܪܝ، America comes first. ܐܚܢܢ ܕܐ ܓܪܓ ܬܚܡܢܬܢ ܫܚܠܦܚ ܠܗ، ܒܦܪܝܫܐܝܬ ܐܚܢܢ ܕܝܘܚ ܓܘ ܓܠܘܬܐ، ܬܚܡܢܚ ܩܕ ܐܬܘܪ ܐܬܝܐ ܩܕܡܝܬܐ ܡܢ ܩܕܡ ܟܠ ܚܕ ܡܢܕܝ. ܡܩܕܡ ܦܝܕܐ ܦܪܨܘܦܝܐ، ܡܩܕܡ ܦܝܕܐ ܫܘܠܛܢܝܐ، ܡܩܕܡ ܦܝܕܐ ܓܒܝܐ، ܡܩܕܡ ܦܝܕܐ ܥܕܬܢܝܐ، ܥܕܬܝ، ܥܕܬܘܟ، ܓܒܝ، ܓܒܘܟ، ܫܒܛܝ، ܫܒܛܘܟ، ܡܬܝ، ܡܬܘܟ. ܐܢܝ ܟܠܗ ܡܘܕܝ ܝܢܐ ܩܕ ܐܬܘܪ ܒܐܬܝܐ ܝܠܗ ܕܬܠܬܐ، ܝܢ ܕܐܪܒܥܐ ܓܘ ܬܚܡܢܬܐ ܕܚܕ ܦܪܨܘܦܐ. ܐܝܢܐ ܓܪܓ ܐܗܐ ܬܚܡܢܬܢ، ܓܪܓ ܫܚܠܦܚ ܠܗ، ܡܛܚ ܠܐܪܥܢ ܩܕܝܫܬܐ ܘܡܨܚ ܗܘܚ ܫܠܛܢܐ ܥܠܘܗ، ܓܪܓ ܬܚܡܢܚ ܩܕ ܐܬܘܪ ܝܬܝܐ ܩܕܡܝܬܐ ܡܩܕܡ ܟܠ ܚܕ ܡܢܕܝ. ܡܩܕܡ ܦܝܕܐ ܦܪܨܘܦܝܐ، ܦܝܕܐ ܓܒܝܐ، ܦܝܕܐ ܫܒܛܢܝܐ، ܦܝܕܐ ܥܕܬܢܝܐ. ܐܢܝ ܟܠܗ ܝܢܐ ܚܫܒܫܐ second class، ܡܕܒܩܐ ܡܢ ܕܗܘ ܢܝܫܐ ܒܘܫ ܩܕܝܫܐ ܝܠܗ ܐܬܘܪ، ܐܬܘܪ، ܐܬܘܪ. ܒܘܬ ܗܕܐ ܐܢ ܣܬܘܢ̈ܐ ܕܡܕܟܘܪܐ ܝܘܚ ܩܬܘܟܘܢ، ܓܪܓ ܬܚܡܢܬܢ ܫܚܠܦܚ ܠܗ. ܐܚܢܢ ܦܪܝܫܐܝܬ ܒܩܝܡܐ ܓܘ ܐܬܪ̈ܘܬܐ ܕܡܥܪܒܐ، ܒܚܙܝܐ ܝܘܚ ܐܡܘܬ̈ܐ ܚܐܪ̈ܐ، ܕܐܟܝ ܝܢܐ ܣܬܪܘܢܐ ܐܬܪܝܗܝ، ܕܐܟܝ ܝܢܐ ܚܦܘܛܐ ܟܠܗ ܚܝܠܝܗܝ ܘܬܚܡܢܝܬܝܗܝ، ܩܕ ܝܘܡ ܚܕ ܚܘܪܘ ܐܬܪܝܗܝ ܐܘܡܬܝܗܝ ܒܘܫ ܡܢܬܝܐ ܘܒܘܫ ܐܙܠܐ ܩܕܡܐ. ܐܚܢܢ ܗܠ ܐܕܝܐ، ܐܢܐ ܡܢܕܝܢ̈ܐ، ܐܗܐ ܬܚܡܢܬܐ ܕܐܬܘܪ ܓܪܓ ܐܬܝܐ ܩܕܡܝܬܐ، ܫܒܝܩܐ ܝܘܚ ܠܒܬܪܐ، ܬܚܡܢܐ ܝܘܚ ܒܘܬ ܫܒܛܝ ܘܫܒܛܘܟ، ܥܕܬܝ ܘܥܕܬܘܟ، ܘܓܒܝ ܘܓܒܘܟ، ܘܦܝܕܝ ܦܪܨܘܦܝܐ ܡܢ ܦܝܕܝ ܟܠܢܝܐ ܐܝܟ ܐܘܡܬܐ. So ܐܗܐ ܬܚܡܢܬܐ ܕܡܩܪܘܒܐ ܝܘܚ ܡܢ ܩܝܬܐ ܕܐܬܘܪ ܩܬܘܟܘܢ، ܕܗܘܝ ܠܢ ܚܕ ܟܢܘܫܝܐ ܥܡܡܝܐ ܡܢ ܟܠ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܐܢܝ ܕܝܢܐ ܩܪܝܐ ܘܡܘܪܕܢܐ ܘܝܠܝܦܐ، ܘܕܐܝܬ ܠܗܘܢ ܐܗܐ ܚܘܒܐ ܐܘܡܬܢܝܐ، ܐܗܐ ܕܒܚܬܐ، sacrifice، ܓܪܓ ܥܒܕܚ ܕܒܚܬܐ. ܡܬܚܪܝ ܩܬܘܟܘܢ، ܐܢ ܫܘܬܦܢܝܐ ܝܘܡܢ̈ܐ ܚܙܐ ܠܘܟܘܢ ܡܘܩܘܡ ܠܗ ܓܘ ܦܠܣܛܝܢ، ܚܙܐ ܠܘܟܘܢ ܕܒܚ̈ܐ ܝܗܒ ܠܗܘܢ ܐܢ ܦܠܣܛܝܢܝ̈ܐ ܩܐ ܢܛܪܬܐ ܕܗܩܘܝܬ̈ܐ، ܚܙܐ ܠܘܟܘܢ ܡܘܕ ܬܚܡܢܬܐ، ܡܘܕ ܡܪܝܙܬܐ ܫܦܝܪܬܐ ܒܢܝ̈ ܝܣܪܝܠ ܥܒܕ ܠܗܘܢ. ܐܚܢܢ ܓܪܓ ܗܘܚ ܒܠܒܝܚܐ ܒܚܘܒܐ ܐܘܡܬܢܝܐ ܩܐ ܐܬܘܪ ܚܕܬܐ. ܐܠܐ ܐܘܡܬܢ ܓܘ ܚܕ ܐܚܘܠ ܪܒܐ ܪܒܐ ܩܝܡܢܕܝܢܘܣ ܝܠܗ، ܪܒܐ ܪܒܐ ܩܢܛܐ ܟܪܝܚܐ ܝܠܗ ܡܢ ܟܠ ܓܒܢ̈ܐ. So ܬܠܝܬܐ ܝܠܗ ܥܠܘܟܘܢ، ܐܚܢܢ ܚܕ ܡܚܫܚܬܐ ܒܝܗܒܐ ܝܘܚ. ܐܗܐ ܚܝܠܐ ܪܦܘܝܐ ܝܘܚ ܓܘ ܚܦܩܘܟܘܢ، ܐܚܬܘܢ ܐܬܘܪ̈ܝܐ، ܕܝܬܘܢ ܝܠܝܦܐ، ܩܪܝܐ، ܡܘܪܕܢܐ، ܫܩܝܠܐ ܕܪܓܐ ܥܠܝܐ ܓܘ ܝܘܠܦܢܐ. ܐܢ ܒܚܙܝܐ ܝܬܘܢ ܐܗܐ ܚܝܠܐ ܕܡܩܪܘܒܐ ܡܢ ܩܝܬܐ ܕܐܬܘܪ ܩܬܘܟܘܢ ܠܐ ܝܠܗ ܨܦܝܝ، ܐܚܬܘܢ ܝܠܝܦܐ ܘܩܪܝܐ ܓܘܘܟܘܢ ܕܝܬܘܢ ܒܫܡܥܝܢ، ܩܪܝܡܘܢ ܠܢ، ܡܕܥܝܡܘܢ ܠܢ ܩܕ ܐܚܢܢ ܠܐ ܝܘܚ ܕܘܙ ܗܡܙܘܡܐ. ܐܗܐ ܡܛܠܒ ܕܒܛܠܒܐ ܝܘܚ ܠܐ ܝܠܗ ܠܙܡ. ܡܢ ܣܒܒ ܪܒܐ ܩܘܡܝܬ̈ܐ ܩܘܡܐ ܝܢܐ ܓܘܢ ܐܬܘܪ̈ܝܐ، ܘܚܕ ܦܠܛܐ ܠܐ ܝܠܗ ܦܠܝܛܐ ܡܢܗ، ܣܒܒ ܟܠ ܐܘܪ̈ܚܬܐ ܓܘܪܒܐ ܝܘܚ. ܫܘܬܐܣ̈ܐ، ܒܓܒ̈ܐ، ܒܙܡܪ̈ܝܬܐ ܐܘܡܬܢܝ̈ܐ، ܙܡܝܪܐ ܝܘܚ ܒܘܬ ܢܝܢܘܐ، ܒܟܝܐ ܝܘܚ ܒܘܬ ܢܝܢܘܐ ܘܒܒܠ ܘܫܪܟܐ ܫܪܟܐ ܕܙܡܪ̈ܐ ܕܝܢܐ ܩܝܡܐ ܓܘܢ، ܙܡܝܪܐ ܙܡܪ̈ܝܬܐ ܐܘܡܬܢܝ̈ܐ. ܒܣ ܟܠܗ ܐܢܝ ܝܗܘܐ ܗܒܣ، ܠܝܬ ܗܘܐ ܠܗܘܢ ܚܕ ܡܥܢܝܐ، ܫܝ ܡܥܒܪܬܐ ܕܥܕܢܐ ܝܗܘܐ. ܒܘܬ ܗܕܐ ܝܠܗ ܪܒܐ ܪܒܐ ܐܢܢܩܝܬܐ ܕܡܬܚ ܠܗ ܬܚܡܢܬܢ ܠܐܬܘܪ ܝܡܐ ܕܐܡܘܬ̈ܐ، ܘܟܠ ܚܕ ܡܢܕܝ ܓܪܓ ܐܬܐ ܬܪܝܢܐ، ܫܒܘܩ ܡܢ ܐܬܘܪ ܓܪܓ ܗܘܝܐ ܩܕܡܝܬܐ ܬܚܡܢܬܢ. ܐܢ ܐܗܐ ܬܚܡܢܬܐ ܒܓܝܪܢܢ ܓܘ ܪܥܝܢܢ ܘܩܘܒܠܢ، ܫܒܛܝ ܒܬ ܦܫܪ ܓܘ ܐܬܘܪ ܚܕܬܐ. ܥܕܬܝ ܒܬ ܦܫܪܐ ܓܘ ܐܬܘܪ ܚܕܬܐ. ܡܬܝ، ܡܬܘܟ، ܐܬܪܝ، ܐܬܪܘܟ، ܐܢܝ ܟܠܗ ܦܝܫܝ ܒܫܪܐ ܓܘ ܕܐܗܐ ܬܚܡܢܬܐ ܒܘܫ ܥܠܝܬܐ ܘܒܘܫ ܩܕܝܫܬܐ ܕܝܠܗ ܩܐ ܩܘܝܡܐ ܚܕܬܐ ܩܐ ܚܕ ܐܬܘܪ ܚܕܬܐ. ܐܢ ܠܐ، ܒܣ ܟܠܗ ܐܢܝ ܕܪ̈ܐ ܟܠܫܐ، ܐܢܝ ܡܢ ܩܕܡ ܡܢܢ، ܕܝܢܐ ܩܘܒܠܐ ܕܦܝ̈ܐ ܘܟܡܪ̈ܝܬܐ ܘܩܛܠܐ ܘܦܪܡܢܐ، ܟܠܗ ܒܪܚܫܐ ܝܢܐ ܓܘ ܗܒܣ ܗܒܣܘܝܬ̈ܐ، ܣܒܒ ܓܘ ܕܐܗܐ ܕܪܐ ܕ21، ܐܢ ܠܐ ܬܚܡܢܚ، ܡܬܚ ܒܢܘܪܐ ܩܘܝܢܐ ܩܐ ܩܘܝܡܐ ܐܬܘܪܝܐ، ܟܠܗ ܐܢܝ ܟܠܫܬ̈ܐ ܝܢܐ ܗܘܝ ܒܕܒܪ ܕܐܙܠܝ ܗܒܣ ܗܒܣܘܝܬ̈ܐ، ܣܒܒ ܒܚܙܝܐ ܝܘܚ ܩܕ ܐܘܡܬܢ ܥܒܪܐ ܝܠܗ ܓܘ ܚܕ ܐܚܘܠ ܪܒܐ ܪܒܐ ܫܩܝ، ܪܒܐ ܩܝܡܢܕܝܢܘܣ. ܐܝܟ ܕܡܘܕܟܪܝ ܩܬܘܟܘܢ ܫܒܬܐ ܕܥܒܪ، ܐܢܝ ܕܝܢܐ ܦܝܫܐ ܓܘ ܐܬܪܐ ܕܡܘܠܟܢܐ، ܐܘܦ ܐܢܝ ܚܕ ܣܗܡܐ ܡܢܝܗܝ ܦܠܛܝ. ܣܒܒ ܗܝܟ ܡܢܕܝ ܠܐ ܒܚܙܝܐ ܡܢܢ ܐܚܢܢ ܓܘ ܓܠܘܬܐ ܗܝܪܬܐ ܩܬܝܗܝ، ܣܢܕܬܐ ܩܬܝܗܝ، ܩܕ ܡܩܘܚ ܠܗܘܢ ܓܘ ܐܬܪܐ ܕܡܘܠܟܢܐ ܕܦܝܫܝ، ܠܐ ܥܪܩܝ، ܣܒܒ ܡܒܝܘܢܐ ܟܠ ܚܕ ܗܘܐ ܠܗ ܓܢܬ ܥܒܝܕܗ ܗܙܪ، ܐܕܝܘܡ ܩܘܕܡܐ ܒܣܦܪܐ ܚܕ ܦܪܣܬ ܕܦܠܛ ܡܢ ܬܡܐ. ܘܐܢ ܦܠܛ ܠܢ، ܐܢ ܟܠܢ̈ܐ ܐܚܪ̈ܝܐ ܦܝܫ ܠܗܘܢ ܓܪܝܕܐ ܓܘ ܐܬܪܐ ܕܐܒܗ̈ܬܐ، ܐܢܝ ܕܝܢܐ ܬܡܐ ܘܐܬܝ ܠܐܬܪ̈ܘܬܐ ܕܡܥܪܒܐ ܘܐܚܢܢ ܕܝܘܚ ܠܐܟܐ، ܟܠܢ ܩܐ ܚܕ ܬܪܝ ܓܝܠ̈ܐ ܕܒܐܬܝܐ ܝܢܐ، ܝܥܢܝ ܚܕ ܬܪܝ generations ܒܐܬܝܐ ܝܢܐ، ܟܠ ܚܕ ܒܬ ܦܫܪ ܓܘ ܕܗܘ ܐܬܪܐ ܕܝܠܗ. ܝܠܘ ܢܘܓܝܘ ܒܬ ܐܙܠܝ ܓܘ ܐܬܪ̈ܘܬܐ ܦܪ̈ܝܫܐ، ܒܬ ܦܫܪܝ ܓܘ ܡܠܬ̈ܐ ܦܪ̈ܝܫܐ، ܒܠܟܐ ܚܕܟܡܐ ܡܢܝܗܝ ܫܡܝܗܝ ܐܚܪܝܐ ܦܐܫ، ܩܐ ܛܘܦܣܐ ܐܢ ܝܠܗ ܫܡܗ last name ܕܝܗ ܓܝܘܪܓܝܣ، ܒܬ ܦܐܫ ܓܝܘܪܓܝܣ، ܐܝܢܐ ܢܘܓܝܘ ܗܡܙܡܝ ܒܠܫܢܐ ܦܪܢܣܝܐ، ܗܘ ܕܝܠܗ ܓܘ ܦܪܢܣܐ، ܗܘ ܕܝܠܗ ܓܘ ܗܘܠܢܕ ܒܬ ܗܡܙܡ ܒܠܫܢܐ ܗܘܠܢܕܝܐ، ܗܘ ܕܝܠܗ ܓܘ ܐܡܪܝܟܐ ܒܠܫܢܐ ܐܢܓܠܣܢܝܐ، ܗܘ ܕܝܠܗ ܓܘ England ܒܠܫܢܐ ܒܪܝܛܢܝܐ. So ܫܡܢ̈ܢ ܐܚܪ̈ܝܐ ܒܬ ܦܝܫܝ، ܐܝܢܐ ܐܝܬܘܬܐ ܠܐ ܗܘܝ ܠܢ. ܐܝܡܢ ܕܠܫܢܢ ܕܒܛܠ ܠܢ ܓܘܢ، ܐܝܬܘܬܢ ܕܒܬ ܦܪܩܝ، ܣܒܒ ܩܕܡܝܐ ܒܬ ܥܒܕܝ ܪܙܐ ܐܢܐ ܩܫ̈ܐ ܡܝܩܪ̈ܐ ܕܐܝܬܠܢ ܗܕܝܐ ܒܠܫܢܐ ܐܬܘܪܝܐ، ܐܢ ܐܘܦ ܚܕ ܠܐ ܦܪܡܝ ܠܗܘܢ، ܟܠ ܚܕ ܒܬ ܐܙܠ ܚܕܐ ܥܕܬܐ ܕܓܢܗ ܒܠܫܢܐ ܕܗܘ ܕܝܠܗ ܝܕܝܥܗ ܝܠܝܦܗ ܒܘܫ ܨܦܝܝ ܠܕܗܘ ܒܬ ܐܙܠ، ܐܝܟ ܟܪܣܛܝܢܐ. So ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܗܘܝ ܠܢ ܚܕ ܬܚܡܢܬܐ ܪܒܐ ܪܒܐ ܦܪܝܫܬܐ ܡܢ ܗܠ ܐܕܝܐ ܕܝܠܗ ܗܘܝܬܢ. ܒܥܝܚ ܫܡܥܚ ܡܢܘܟܘܢ، ܒܥܝܚ ܩܪܝܬܘܢ ܠܢ، ܡܕܥܝܬܘܢ ܠܢ ܬܚܡܢܝܬܘܟܘܢ ܡܘܕܝ ܝܢܐ ܒܘܬ ܕܐܗܐ ܐܚܘܠ ܕܡܬܚܘܪܐ ܩܬܘܟܘܢ. ܐܗܐ ܒܬ ܐܬܝܐ ܠܐܝܬܘܬܐ ܐܢ ܗܘܝ ܠܢ ܚܕ ܟܢܘܫܝܐ ܝܩܝܪܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܡܘܪܕܢܐ ܘܩܪܝܐ. ܐܢܐ ܐܝܐ ܝܠܗ ܬܚܡܢܬܝ ܦܪܨܘܦܝܬܐ. ܐܝܢܐ ܒܬ ܗܘܝ ܠܢ ܚܕ ܚܘܝܕܐ ܐܝܬܠܗ ܢܝܫܐ. ܠܐ ܚܕ ܚܘܝܕܐ ܐܚܟܝ ܩܐ ܡܥܒܪܬܐ ܕܥܕܢܐ. ܚܘܝܕܐ ܒܬ ܗܘܝ ܠܗ ܚܕ ܢܩܫܐ، ܒܬ ܗܘܝ ܠܗ ܚܕ plan، ܚܕ system، ܩܕ ܗܘ ܚܘܝܕܐ ܐܬܐ. ܡܥܢܐ، ܪܒܐ ܓܗ̈ܐ ܫܡܝܥܐ ܝܘܚ ܡܢ ܐܢܫ̈ܐ ܥܠܡܝ̈ܐ ܐܡܪܝ، ܩܡ ܠܝܬܘܢ ܚܝܘܕܐ. ܚܝܕܚ، ܒܘܬ ܡܘܕܝ ܚܝܕܚ؟ ܐܢ ܐܢܝ ܕܝܢܐ ܦܠܚܐ ܡܢ ܢܘܟܪ̈ܝܐ، ܡܢ ܥܠܕܘܬܐ ܕܐܘܡܬܢ، ܙܒܢܘ ܫܡܢ، ܗܝܝܘܬܢ، ܦܠܚܐ ܩܐ ܢܘܟܪ̈ܝܐ، ܐܝ ܕܐܟܝ ܒܬ ܚܘܝܕܐ ܡܢܗ؟ ܐܢ ܚܘܝܕܐ ܠܡܘܕܝ ܢܝܫܐ ܝܬ ܡܢܗ؟ ܩܕ ܬܙܐ ܡܕܥܪܬ ܠܗܘܢ ܬܘܒܝ، ܠܐ ܬܘܒܝ، ܣܒܒ ܐܢܝ ܥܒܝܪܐ ܝܢܐ، ܗܠ ܠܩܕܠܐ ܥܒܝܪܐ ܝܢܐ ܓܘ ܕܐܗܐ ܠܘܚܫܐ ܕܙܒܢܬܐ ܘܙܒܢܬܐ. ܐܚܢܢ ܒܥܝܚ ܐܬܘܪ̈ܝܐ ܨܦܝ̈ܐ ܕܟܝ̈ܐ، ܕܠܐ ܫܝܫܝ ܘܠܐ ܦܝܫܝ ܫܝܫܐ ܒܙܘܙܐ، ܒܬܚܡܢܝܬ̈ܐ ܦܫܝܠ̈ܐ ܡܢ ܥܠܕܘܬܐ ܕܐܘܡܬܢ. ܟܠܝܬܢ، ܐܗܐ ܟܠܝܬܢ ܕܝܘܚ ܗܠ ܐܕܝܐ ܟܠܝܘ، ܓܪܓ ܗܘܝ ܠܢ ܚܕ ܬܚܡܢܬܐ ܦܪܝܫܬܐ ܒܘܬ ܕܝܗ. ܐܝܟ ܚܕ ܐܬܘܪܝܐ ܫܪܝܪܐ، ܡܗܘܡܢܐ ܒܗܝܡܢܘܬܗ ܥܕܬܢܝܬܐ ܘܗܝܡܢܘܬܗ ܐܘܡܬܢܝܬܐ. ܓܪܓ ܗܝܡܢܘܬܢ ܒܘܬ ܐܘܡܬܢ ܗܘܝܐ ܪܒܐ ܪܒܐ ܥܡܘܩܬܐ ܘܥܠܝܬܐ، ܡܘܕܒܩܬܐ ܡܢ ܗܠ ܐܕܝܐ ܟܠܝܬܢ ܡܘܚܙܝܐ ܝܘܚ. ܣܒܒ ܓܘܪܒܐ ܝܘܚ ܓܘ ܫܘܬܦܘܝܬܢ، ܓܘ ܫܬܝܬܢ، ܓܘ ܫܘܬܐܣܢ، ܓܘ ܥܕܬܬܢ، ܒܚܙܝܐ ܝܬܘܢ ܦܘܠܓܐ ܓܘܪܐ ܐܝܬܢ ܟܠ ܥܕܬܬ̈ܐ ܐܬܘܪ̈ܝܐ. ܐܢ ܥܕܬܐ ܟܠܕܝܬܐ ܝܠܗ، ܥܕܬܐ ܕܡܕܢܚܐ ܝܠܗ، ܥܕܬܐ ܣܘܪܝܝܬܐ ܝܠܗ، ܥܕܬܐ ܣܘܪܝܝܬܐ ܐܝܬܠܗ ܬܪܝ ܐܦܣܩܘܦ̈ܐ ܓܘ ܝܘܪܘܦ، ܚܕ ܐܢܝ ܡܘܕܝ ܒܫܡܐ ܐܬܘܪܝܐ، ܚܕ ܠܐ ܡܘܕܝ ܒܫܡܐ ܐܬܘܪܝܐ. ܘܐܢܝ ܥܕܬܬ̈ܐ ܐܝܬܠܢ ܚܕܪ̈ܘܢܐ ܓܫܩܘܢ ܥܠܝܗܝ، ܐܝܢܐ ܕܗܪ ܓܘ ܕܐܗܐ ܡܪܝ ܘܡܪܐ ܝܢܐ. So ܬܚܡܢܬܢ ܓܪܓ ܗܘܝܐ ܒܢܝܬܐ ܥܠ ܚܕ ܢܝܫܐ ܩܕܝܫܐ. ܩܘܒܠܢ ܗܘܐ ܐܬܘܪ. ܣܒܒ ܐܬܘܪ ܒܬ ܐܬܝܐ ܠܐܝܬܘܬܐ. ܐܝܢܐ ܩܐ ܛܘܦܣܐ ܓܘ ܗܝܡܢܘܬܢ، ܝܡܪܝ ܩܐ ܛܘܦܣܐ، ܐܢ ܗܘܚ ܟܪ̈ܣܛܝܢܐ ܫܪܝܪ̈ܐ، ܒܬ ܐܙܠܚ ܠܦܪܕܝܣܐ. ܐܘܦ ܚܕ ܬܡܐ ܠܐ ܝܠܗ ܐܬܝܐ ܐܡܝܪܢ ܐܝܬܢ ܦܪܕܝܣܐ ܝܢ ܐܝܬܢ ܓܗܢܐ، ܐܚܟܝ ܗܕܟܐ ܦܝܫܬܐ ܝܠܗ ܐܡܝܪܬܐ ܩܬܢ. So ܒܘܬ ܗܕܐ ܐܬܘܪ ܒܬ ܐܬܝܐ ܠܐܝܬܘܬܐ، ܐܝܢܐ ܚܫܬܐ ܕܦܪܕܝܣܐ ܐܘܦ ܚܕ ܠܐ ܝܕܥ ܒܬ ܐܙܠ ܝܢ ܠܐ ܐܙܠ. ܒܘܬ ܗܕܐ ܕܐܗܐ ܐܪܥܐ ܓܪܓ ܡܬܚ ܠܗ ܐܬܘܪ ܩܕܡܝܬܐ. ܝܡܐ ܐܬܘܪ ܣܢܝܩܬܐ ܝܠܗ ܠܒܢܘܢ̈ܗ ܘܒܢܬ̈ܗ ܫܪܝܪ̈ܐ ܡܗܘܡܢ̈ܐ، ܐܢܝ ܕܝܢܐ ܫܩܝܠܐ ܕܪܓܐ ܒܝܘܠܦܢܐ، ܦܠܛܝ ܡܪܐ ܠܕܐܗܐ ܐܘܡܬܐ ܡܣܟܢܬܐ، ܙܠܡܬܐ ܒܐܝܕܬ̈ܐ ܕܒܢܘܢ̈ܐ ܕܓܢܗ ܘܙܠܡܬܐ ܒܐܝܕܬ̈ܐ ܕܢܘܟܪ̈ܝܐ. ܒܘܬ ܗܕܐ ܒܣܦܪܐ ܝܘܚ، ܗܠ ܐܕܝܐ ܐܝܬܠܢ ܩܘܪܒܐ ܕܚܕ ܬܠܬܐ ܐܪܒܥܐ ܓܘܢܩ̈ܐ ܕܛܠܝܒܐ ܝܢܐ ܕܗܘܝ ܓܘ ܕܐܗܐ ܬܚܡܢܬܐ، ܕܗܘܝܐ ܠܢ ܚܕ ܟܢܘܫܝܐ ܟܠܢܝܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ. ܐܝܢܐ ܒܣܦܪܐ ܝܘܚ ܓܘ ܡܕܝܢܬ̈ܐ ܐܚܪ̈ܢܐ، ܓܘ ܐܬܪ̈ܘܬܐ ܐܚܪ̈ܢܐ، ܐܢܝ ܕܒܫܡܥܝܢ ܝܢܐ، ܓܘ ܟܢܕܐ، ܓܘ ܝܘܪܘܦ، ܓܘ ܐܢܝ ܡܕܝܢܬ̈ܐ ܓܘ ܐܡܪܝܟܐ، ܐܝܟ ܕܡܘܕܟܪܢ ܓܘ Los Angeles، San Diego، Chicago، Detroit، ܫܪܟܐ ܘܫܪܟܐ. ܐܚܬܘܢ ܬܚܡܢܬܘܟܘܢ ܕܐܟܝ ܝܠܗ؟ ܒܚܙܝܐ ܝܬܘܢ ܩܕ ܐܗܐ ܫܘܠܐ ܝܠܗ ܚܕ ܫܘܠܐ ܛܒܐ ܒܬ ܗܘܝ ܠܢ ܦܠܛܐ ܒܣܝܡܐ؟ ܐܢ ܒܚܙܝܐ ܝܬܘܢ ܩܕ ܐܚܢܢ ܠܐ ܝܘܚ ܡܪܘ ܐܝܟ ܕܝܠܗ، ܪܒܐ ܒܬ ܚܕܚ ܫܡܥܚ ܡܢܘܟܘܢ. ܣܒܒ ܐܗܐ ܝܠܗ ܚܕ ܣܘܘܠܐ ܦܬܝܚܐ، ܚܕ program ܝܠܗ، ܩܕ ܟܠܗ ܐܬܘܪ̈ܝܐ ܚܫܚܬܐ ܝܠܗ ܡܩܪܒܝ ܠܗ ܬܚܡܢܝܬ̈ܐ ܠܓܒܐ ܕܐܟܝ ܝܠܗ ܝܢ ܕܪܩܘܒܠ ܕܐܟܝ ܝܠܗ. ܐܚܢܢ ܒܥܝܚ ܫܡܥܚ ܡܢ ܟܠܘܟܘܢ، ܚܙܚ ܕܐܟܝ ܬܚܡܘܢܐ، ܐܝܟܐ ܝܬܘܢ ܒܚܙܝܐ. ܐܝܬܠܢ ܩܪܝܬܐ؟ ܬܩܕܘܢ. ܬܩܕܘܢ. ܐܠܘ؟ ܫܠܡܐ ܥܠܘܟܘܢ ܡܝܩܪܐ ܘܝܠܝܡ. ܪܒܐ ܒܫܝܢܐ. ܦܢܘܐܝܠ ܗܘܪܡܙ ܡܢ ܫܝܟܓܘ. ܪܒܐ ܒܫܝܢܐ ܐܚܘܢܐ ܦܢܘܐܝܠ، ܦܩܘܕ ܐܚܘܢܐ. ܡܚܘܒܐ ܝܘܢ ܫܪܝܟܢ ܡܢܘܟ ܓܘ ܕܐܗܐ ܬܚܡܢܬܐ ܫܦܝܪܬܐ ܕܡܩܪܘܒܐ ܝܘܬ. ܒܣܝܡܐ. ܘܡܩܪܘܒܐ ܝܘܚ ܡܘܕܠܐ ܓܘ ܡܬܚܐ ܕܐܢܐ ܝܪܚܐ ܕܥܒܪ، ܒܣ ܕܐܗܐ ܚܝܠ ܡܢ ܓܘܪܒܐ ܕܚܝܘܬܢ، ܡܢ ܓܘܪܒܐ ܕܦܘܠܚܢܢ، ܙܘܕܐ ܡܢ 40 ܫܢ̈ܐ ܕܥܒܪ، ܓܘ ܕܐܢܐ ܦܘܠܚܢ̈ܐ ܐܘܡܬܢܝ̈ܐ، ܢܝܫܢ ܗܡܫܐ ܗܘܝܐ ܝܠܗ ܕܗܘܚ ܩܘܪܒܐ ܟܠܢ ܠܥܘܕܠܐ. ܠܐ ܝܘܚ ܓܒ̈ܐ، ܠܐ ܝܘܚ ܫܘܬܐܣ̈ܐ، ܠܐ ܝܬܢ ܐܢܫ̈ܐ ܝܬܢܝ̈ܐ، ܐܘܡܬܢܝ̈ܐ ܫܪܝܪ̈ܐ ܕܩܪܒܢܝ. ܡܢ ܕܐܢܝ ܓܘܪ̈ܒܐ، ܠܐ ܝܘܚ ܗܘܝܐ ܡܢܬܝܢ̈ܐ. ܐܝܐ ܫܪܪܐ ܝܠܗ ܘܐܫܟܪܐ ܝܠܗ ܬܢܚ ܠܗ ܗܪ ܐܚܬܘܟܘܢ ܡܘܕܝܐ ܠܘܟܘܢ ܐܕܝܐ. ܘܐܢܝ ܓܒ̈ܢ ܕܝܢܐ ܓܘ ܐܬܪܐ، ܕܝܘܚ ܐܚܢܢ ܚܕ ܣܗܡܐ ܡܢܗ ܘܐܢܝ ܚܕ ܣܗܡܐ ܡܢܢ. ܐܕܝܘܡ ܠܐ ܝܢܐ ܡܨܝܐ ܓܘܓܝ ܡܢ ܫܘܦܝܗܝ. ܫܡܥ ܠܢ ܩܕܡ ܡܬܚܐ ܕܬܪܝ ܫܢ̈ܐ ܝܗܘܐ، ܩܕ ܐܡܝܪܗܘܢ ܐܢܝ ܒܬ ܩܪܚ ܚܕ ܓܡܥܬܐ ܟܠܢܝܬܐ ܡܢ ܫܘܬܐܣܢ ܘܓܒܢ ܓܘ ܐܬܪܐ ܘܡܢ ܕܐܢܝ ܕܝܢܐ ܒܕܪ ܡܢ ܐܬܪܐ. ܟܠܗ ܐܝܐ ܒܬ ܩܪܚ ܚܕ ܓܡܥܬܐ ܪܒܐ ܓܘܪܬܐ، ܕܩܢܛܪܢܐ ܘܗܓܝܐ ܠܚܕ ܣܘܙܓܪܐ ܟܠܢܝܐ ܓܘܪܐ ܕܡܨܐ ܡܪܡ ܠܢ ܚܕܟܡܐ ܕܪܓܐ ܠܥܠܠ، ܕܡܨܝ ܐܢ ܕܝܘܚ ܒܚܝܐ ܡܢܝܗܝ، ܐܢ ܕܝܢܐ ܥܪ̈ܒܝܐ ܓܘ ܥܝܪܩ، ܐܢ ܕܝܢܐ ܩܘܪܕܝܐ، ܕܫܡܥܝ ܠܗ ܩܠܢ، ܕܝܕܥܝ ܐܝܬܠܢ ܚܝܠܐ، ܠܐ ܝܢܐ ܐܚܟܝ ܐܢ ܐܪܒܥܐ ܚܡܫܐ ܐܫܬܐ ܓܒ̈ܐ ܕܬܡܐ، ܐܝܬܢ ܥܠܡܐ ܐܫܘܪܝܐ ܓܘ ܓܠܘܬܐ ܕܐܝܬܠܗ ܚܝܠܐ، ܐܝܬܠܗ ܡܨܝܬܐ، ܐܝܬܠܗ ܙܘܙܐ، ܐܝܬܠܗ ܐܢܫ̈ܐ ܝܠܝܦ̈ܐ، ܘܐܢܝ ܐܬܪ̈ܘܬܐ ܕܓܠܘܬܐ ܕܚܝܠܢ ܓܘܝܗܝ، ܥܝܢܢ ܩܡ ܦܬܚܝ ܠܗܘܢ ܒܘܫ ܙܘܕܐ ܩܐ ܦܘܠܚܢܐ ܡܚܝܕܐ، ܩܐ ܦܘܠܚܢܐ ܕܒܚܙܝܐ ܝܘܚ ܥܠ ܟܠܗ ܕܘܢܝܐ، ܥܠ ܟܠܗ ܐܬܪ̈ܘܬܐ، ܡܚܙܘܝܐ ܝܢܐ ܩܬܢ، ܐܢܝ ܕܡܨܝܐ ܝܢܐ ܚܝܕܝ ܡܘܕܠܐ، ܐܢܝ ܕܡܚܝܐ ܝܢܐ ܐܝܕܐ ܓܘ ܐܝܕܐ، ܡܨܝܐ ܝܢܐ ܡܛܝ ܠܚܕܟܡܐ ܛܥܘܢܝܬ̈ܐ ܕܦܘܠܚܢܝܗܝ. ܐܝܢܐ ܐܢܝ ܬܪܝ ܫܢ̈ܐ ܠܐ ܡܨܝ ܠܗܘܢ ܐܗܐ ܡܢܕܝ ܥܒܕܝ ܠܗ. ܐܝܟ ܫܒܬܐ، ܣܒܒ ܩܕܡܝܐ ܝܠܗ ܠܝܬ ܠܗܘܢ ܗܘܝܐ ܦܣܣܐ ܕܥܒܕܝ ܠܗ ܐܗܐ ܫܘܠܐ. ܠܐ ܝܢܐ ܡܨܝܐ ܫܩܠܝ ܦܣܣܐ ܕܐܗܐ ܫܘܠܐ ܥܒܕܝ ܠܗ. ܣܒܒ ܐܢܝ ܕܒܚܝܐ ܝܘܚ ܡܢܝܗܝ ܒܝܕܥܝܐ ܝܢܐ ܒܚܬܪܓܡܘܬܐ ܠܐܢ ܓܒܢ ܓܘ ܐܬܪܐ، ܚܝܕܝ ܡܢ ܕܐܢܝ ܓܒܢ ܕܝܘܚ ܓܘ ܓܠܘܬܐ، ܡܢ ܫܘܬܐܣܢ ܐܘܡܬܢܝ̈ܐ، ܡܢ ܦܘܠܚܢ̈ܐ ܐܘܡܬܢܝ̈ܐ ܕܦܪ̈ܨܘܦܐ ܝܕܝܥ̈ܐ. ܒܬ ܗܘܐ ܚܕ ܚܝܠܐ ܥܠܝܗܝ، ܒܬ ܗܘܐ ܚܕ ܩܠܐ ܪܡܐ، ܐܝܡܢ ܕܚܕ ܓܠܛܐ ܗܘܝܐ ܝܠܗ، ܐܝܡܢ ܕܚܕ ܟܡܪܬܐ ܗܘܝܐ ܝܠܗ ܩܐ ܐܘܡܬܢ ܐܫܘܪܝܬܐ. ܐܢܝ ܒܪܫܚܐ ܝܢܐ ܐܚܟܝ ܒܕܗܝ ܐܘܪܚܐ ܕܦܝܫܐ ܝܠܗ ܪܫܡܬܐ ܩܬܝܗܝ ܬܡܐ، ܩܐ ܩܢܝܬܐ ܕܚܝܘܬܝܗܝ ܝܘܡܝܬܐ، ܩܢܛܪܬܐ ܕܒܝܬܘܬܝܗܝ ܘܟܠܦܬܝܗܝ. ܠܐ ܝܢܐ ܡܨܝܐ. ܩܐ ܛܘܦܣܐ ܚܕ ܓܒܐ ܬܡܐ ܐܡܪ ܗܘܐ ܐܚܢܢ ܝܘܚ ܓܒܐ ܐܫܘܪܝܐ، ܫܡܐ ܕܐܘܡܬܢ ܝܠܗ ܐܘܡܬܐ ܐܫܘܪܝܬܐ. ܐܚܢܢ ܠܐ ܝܠܗ ܫܪܛ ܐܠܐ ܐܡܪ ܟܠܕܢܝ ܣܘܪܝܢܝ ܐܫܘܪܝ ܩܕ ܩܒܠܝ ܠܗ. ܕܐܡܪ ܐܫܘܪܝ، ܐܝܢܐ ܐܢܐ ܡܘܕܘܝܐ ܝܘܢ ܒܟܠܕܝ̈ܐ، ܒܣܘܪܝܝܐ، ܐܝܢܐ ܐܢܐ ܢܝܫܝ، ܩܢܘܢܐ ܓܘܢܐ ܕܒܐܡܪܐ ܝܠܗ ܐܚܢܢ ܝܘܚ ܬܫܥܝܬܐ ܡܙܒܘܛܐ ܝܠܗ، ܝܘܚ ܚܕܐ ܐܘܡܬܐ ܐܫܘܪܝܬܐ. ܐܢܐ ܒܬ ܗܡܙܡܢ ܒܐܘܡܬܢ ܐܫܘܪܝܬܐ ܘܒܥܝܢ ܦܠܚܢ ܡܢܘܟܘܢ. ܐܝܢܐ ܐܘܦ ܚܕ ܠܐ ܝܠܗ ܥܒܕܗ. ܣܒܒ ܐܢܝ ܠܐ ܦܝܫܝ ܝܗܒܐ ܦܣܣܐ ܩܕ ܐܫܘܪܐ ܥܒܕܝ ܠܗ. ܐܢ ܟܠܗ ܐܢܝ ܓܒ̈ܐ ܕܝܗܘܐ ܬܡܐ، ܕܝܢܐ ܬܡܐ ܐܕܝܐ، ܩܕܡܬܐ ܝܗܘܐ ܟܠܗ ܐܫܘܪܝܐ. ܟܐ ܙܡܪܝ ܗܘܘ، ܟܐ ܗܡܙܡܝ ܗܘܘ، ܟܐ ܐܡܪܝ ܗܘܘ ܒܐܘܡܬܢ ܐܫܘܪܝܬܐ. ܐܕܝܘܡ ܦܠܛ ܠܗܘܢ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܗܐ ܝܠܗ ܚܕܐ ܥܠܬܐ ܪܒܐ ܡܙܕܥܢܬܐ، ܘܚܙܐ ܠܢ ܡܢ ܒܬܪܗ ܡܘ ܐܬܐ ܠܗ، ܡܢ ܒܬܪܗ ܐܬܐ ܠܗ، ܐܘܦ ܐܢܝ ܫܡܢ̈ܐ ܦܝܫ ܠܗܘܢ ܫܝܦܐ، ܦܝܫ ܠܢ ܩܪܝܐ ܐܚܟܝ ܟܪ̈ܣܛܝܢܐ. ܣܒܒ ܕܡܕܟܘܪܢ ܐܗܐ ܡܢܕܝ، ܩܕ ܐܬܢ ܠܩܢܬܐ ܕܗܡܙܡܬܢ. ܩܢܬܐ ܕܗܡܙܡܬܢ ܝܠܗ، ܝܐ ܒܢܘܢ̈ܐ ܕܐܘܡܬܢ ܓܘ ܓܠܘܬܐ. ܥܝܢܘܟܘܢ ܦܬܝܚܐ ܝܢܐ. ܒܚܙܝܐ ܝܬܘܢ ܩܡ ܥܝܢܘܟܘܢ ܐܢܐ ܐܬܪ̈ܘܬܐ ܕܝܡܘܩܪܛܝ̈ܐ، ܚܐܪ̈ܐ، ܡܘܪ̈ܕܢܐ. ܒܪܢܫܐ ܕܐܟܝ ܝܠܗ ܦܠܚܐ ܓܘܗ؟ ܦܠܚܐ ܝܠܗ ܒܩܪܒܢܬܐ ܚܕ ܠܕܗܘ ܐܚܪܢܐ. ܦܠܚܐ ܝܠܗ ܒܥܒܝܘܝܬ̈ܐ، ܒܟܢܘܫܝܐ ܥܡܝܐ، ܩܕ ܩܡܘ، ܩܕ ܗܘܝ ܠܗ ܚܝܠܐ. ܐܢܐ president ܕܩܪܡ ܠܗ ܓܘ ܐܡܪܝܟܐ ܘܗܘ ܦܪܨܘܦܐ ܐܚܪܢܐ ܡܘܩܪܡ ܠܗ، ܐܕܝܘܡ ܐܫܟܪܐ ܝܠܗ. ܒܐܡܪܐ ܐܗܐ ܕܩܪܡ ܠܗ، ܐܗܐ ܐܝܬ ܗܘܐ ܠܗ ܚܕܐ ܥܒܝܘܬܐ ܡܢ ܟܠܗ ܕܐܢܝ ܚܣܝܪܘܝܬ̈ܐ ܓܘ ܐܡܪܝܟܐ. ܡܘܬܒܐ ܗܘܐ ܐܢܫ̈ܐ ܕܟܠܗ ܓܡܥܝ ܠܗܘܢ، ܟܠ ܚܕ ܚܝܠܗ ܡܘܕܝ ܝܢܐ ܩܢܝ ܠܗܘܢ. ܠܐ ܝܗܘܐ ܩܕ ܝܗܘܐ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ ܩܪܡ ܠܗ، ܐܝܢܐ ܐܘܪܚܐ ܕܦܘܠܚܢܗ ܝܗܘܐ ܐܘܪܚܐ ܕܡܨܝ ܠܗ ܓܡܥܝ ܠܗ ܚܕܐ ܥܒܝܘܬܐ ܓܘܪܬܐ ܕܝܗܒܝ ܩܠܐ ܩܬܗ. ܐܝܐ ܩܡ ܥܝܢܢ ܝܠܗ. ܗܕܟ ܓܘ ܦܪܢܣܐ، ܗܕܟ ܓܘ ܝܘܪܘܦ، ܗܕܟ ܓܘ ܐܘܣܬܪܠܝܐ، ܗܕܟ ܓܘ ܟܢܕܐ، ܐܢܝ Prime Minister ܕܟܢܕܐ ܘܕܐܘܣܬܪܠܝܐ. ܟܠ ܒܕܐܢܝ ܐܘܪ̈ܚܬܐ ܕܡܒܪܘܝܐ ܝܢܐ ܥܒܝܘܝܬ̈ܐ ܡܢ ܒܢܘܢ̈ܐ ܕܥܡܝܗܝ ܓܘ ܐܬܪܐ ܩܕ ܡܛܝ ܠܕܗܘ ܢܝܫܐ ܕܐܝܬ ܠܗܘܢ. ܐܚܢܢ ܐܚܪ ܚܕ ܙܘܕܐ ܗܡܙܘܡܐ ܘܐܡܪܚ ܩܐ ܒܢܘܢ̈ܐ ܕܐܘܡܬܢ. ܐܚܢܢ ܗܘ ܡܢܕܝ ܕܐܠܗܐ ܝܗܒܐ ܠܗ ܡܚܘܬܐ ܩܬܢ ܝܠܗ ܐܗܐ ܪܩܝܥܝܬܐ. ܕܡܨܝܐ ܝܘܚ ܒܡܨܥܝܘܬܗ ܩܐ ܕܝܘܟܘܢ ܐܚܟܝ ܚܝܠܢ ܬܢܚ ܠܗܘܢ. ܐܚܢܢ ܠܐ ܒܥܝܚ ܫܩܠܚ ܗܝܟ ܡܢܕܝ ܡܢܗ. ܐܚܢܢ ܠܐ ܒܥܝܚ، ܐܝܐ ܐܡܪܘܢ ܩܐ ܕܐܢܝ ܐܢܫ̈ܐ ܐܝܬܢ ܐܢܝܐ. ܩܕ ܠܐ ܬܢܝ ܡܢܕܪܫ ܐܢܝ ܫܘܪܝܐ ܠܗܘܢ. ܐܚܢܢ ܚܕ ܚܝܠ ܝܗܒܠܘܟ. ܐܢܝ ܦܪ̈ܨܘܦܐ ܗܘܢܢ̈ܐ ܘܝܠܝܦ̈ܐ ܘܐܘܡܬܢܝ̈ܐ، ܬܝܡܘܢ ܠܩܕܡܐ. ܟܬܒܘܢ ܚܕ ܡܢܕܝ ܫܕܪܘܢ، ܬܢܚ ܩܬܘܟܘܢ، ܚܘܫܘܢ ܡܘܕܠܐ ܓܡܥܡܘܢ، ܥܒܘܕܘܢ ܐܗܐ ܫܘܠܐ. So ܐܝܐ ܝܠܗ، ܐܚܢܢ، ܐܢܐ ܦܪܨܘܦܐܝܬ ܐܝܟ ܡܫܬܐܠܢܐ ܓܘ ܓܒܐ ܕܝܡܘܩܪܛܝܐ ܒܬ ܐܡܪܢ، ܓܒܢ ܗܡܢ ܕܐܗܐ ܢܝܫܐ ܝܠܗ ܓܘ ܟܬܒܐ ܘܓܘ ܢܡܘܣܗ. ܐܝܢܐ ܐܘܪ̈ܚܬܢ ܟܐ ܫܚܠܦܚ ܠܗܘܢ ܡܢ ܥܕܢܐ ܠܥܕܢܐ، ܩܡ ܡܛܝܬܐ ܠܚܕܟܡܐ ܢܝܫ̈ܐ. ܠܐ ܝܠܗ ܡܥܢܝܐ ܢܝܫܢ ܐܚܢܢ ܫܝܦܚ ܠܗܘܢ. ܢܝܫܢ ܦܝܫܝ ܐܢܝ. ܣܒܒ ܐܢܝ ܥܠܝܗܝ ܒܪܝܐ ܝܘܚ. ܗܘ ܝܠܗ ܫܡܢ، ܐܝ ܝܠܗ ܐܝܬܘܬܢ، ܗܘ ܝܠܗ ܠܫܢܢ. So ܐܕܝܘܡ ܝܘܡܐ ܚܕ ܓܗܐ ܐܚܪܬܐ، ܘܒܬ ܗܡܙܡܚ ܒܬܪܗ ܒܘܫ ܙܘܕܐ. ܡܒܝܘܢܐ ܝܠܗ ܐܝܬ ܐܢܫ̈ܐ ܒܫܡܥܝ ܩܠܢ. ܐܢܫ̈ܐ ܟܐܢ̈ܐ ܘܙܕܝܩ̈ܐ ܘܫܪܟܐ ܒܫܡܥܝ ܝܢܐ ܩܠܢ، ܚܛܪ ܓܡܘܕܢܘܟ. ܡܝܩܪܐ ܦܢܘܐܝܠ. ܒܚܙܝܐ ܝܢܐ ܠܝܬ ܠܢ ܢܝܫܐ ܡܢ ܒܬܪ ܕܐܗܐ ܡܢܕܝ. ܚܕ ܢܝܫܐ ܦܪܨܘܦܝܐ ܩܐ ܓܒܢ ܩܐ ܫܘܬܐܣܢ ܠܝܬ ܠܢ. ܐܚܟܝ ܝܠܗ ܐܗܐ ܚܝܠ ܕܡܩܪܘܒܐ ܝܘܚ ܐܢܝ ܦܪ̈ܨܘܦܐ ܓܘ ܟܠܗ ܓܠܘܬܐ ܕܐܝܬ ܠܢ، ܡܨܝܢ̈ܐ ܘܡܗܝܪ̈ܐ ܒܟܠ ܐܘܪܚܐ ܕܐܡܪܬ ܠܗ، ܘܠܝܬ ܠܗܘܢ ܗܝܟ ܗܘܝܬܐ ܕܘܪܫܐ ܡܢ ܐܘܦ ܚܕ ܐܢܫܐ. ܐܬܝ ܠܩܕܡܐ، ܐܗܐ ܫܘܠܐ ܐܙܠ ܠܩܕܡܐ، ܐܢܐ ܒܚܫܒܐ ܝܘܢ ܓܘ ܓܠܘܬܐ ܒܬ ܒܪܚ ܚܕ ܟܢܘܫܝܐ ܥܡܡܝܐ ܪܒܐ ܚܝܠܢܐ، ܪܒܐ ܡܨܝܢܐ، ܘܟܠ ܗܘ ܡܢܕܝ ܣܢܝܩܐ ܥܠܗ ܓܘ ܓܠܘܬܐ ܘܓܘ ܐܬܪܐ، ܐܘܪܚܐ ܕܐܗܐ ܟܢܘܫܝܐ ܥܡܡܝܐ ܘܒܗܝܪܬܗ ܒܬ ܐܬܐ ܠܬܡܡܬܐ ܓܘ ܡܬܚܐ ܕܚܕܟܡܐ ܫܢ̈ܐ ܒܨܘܪ̈ܐ. ܚܕ ܬܪܝ ܬܠܬ ܫܢ̈ܐ ܠܐ ܙܘܕܐ. So ܩܐ ܒܘܬ ܗܕܟܐ ܝܠܗ ܗܡܫܐ ܒܬ ܬܢܝܚ ܠܕܐܗܐ ܗܡܙܡܬܐ، ܘܒܬ ܬܢܚ ܠܗ ܡܢܕܪܫ، ܘܒܬ ܬܢܚ ܠܗ ܗܠ ܕܡܛܚ ܠܕܗܝ ܦܨܘܠܬܐ ܬܪܝܢܝܬܐ، ܕܚܙܚ ܐܝܟܐ ܒܟܠܝܐ ܝܠܗ ܐܗܐ خيال. So ܐܝܐ ܗܘܐ ܒܝܠܝ ܫܪܝܟܢ ܥܡܘܟ ܐܚܘܢܝ ܘܝܠܝܡ. ܒܣܝܡܐ. ܘܐܢܐ ܒܛܥܢ ܡܢܬܐ ܩܐ ܕܐܢܝ ܚܝܠܐ ܫܦܝܪܐ ܕܫܪܘܝܐ ܕܝܗܘܐ ܚܘܪܙܐ، ܘܡܪܐ ܝܘܬ ܗܘ ܡܢܕܝ ܕܝܠܗ ܫܪܪܐ ܘܕܘܙܘܬܐ. ܐܡܝܢ. ܒܣܝܡܐ. ܘܐܚܒܪܝ ܐܢܝ ܝܢܐ ܡܢ ܓܘܪܒܐ ܕܚܝܘܬܢ. ܐܡܝܢ. ܡܢ ܓܘܪܒܐ ܕܦܘܠܚܢܢ. ܒܣܝܡܐ ܩܐ ܕܐܝܐ ܦܪܣܬ. ܒܣܝܡܐ. ܘܒܥܝܚ ܫܡܥܚ ܡܢ ܒܢܝ̈ ܐܘܡܬܢ. ܗܘܝܬ ܒܣܝܡܐ. ܪܒܐ ܒܫܝܢܐ. ܙܐ ܐܚܢܢ ܒܢܝ̈ ܐܘܡܬܢ ܐܬܘܪ̈ܝܐ ܘܐܚܘܢܝ ܦܢܘܐܝܠ ܒܫܡܥܐ ܝܘܬ ܥܠ ܩܝܥܬܐ. ܙܐ ܐܗܐ ܟܢܘܫܝܐ ܫܬܐܣܬܐ ܕܐܗܐ ܟܢܘܫܝܐ ܓܘ ܓܠܘܬܐ ܘܦܠܛܐ ܡܢ ܓܘܗ، ܡܢ ܕܐܗܐ ܩܘܒܘܚܬܐ ܕܐܬܘܪ̈ܝܐ ܓܡܥܐ، 20، 50، 30، ܟܡܐ ܕܗܘܝ، 100، ܟܡܐ ܕܗܘܝ، ܡܢ ܓܘ ܕܐܗܐ ܦܠܛܐ ܚܨܝܬܐ ܡܗܕܝܢܬܐ، ܕܗܡܙܡܐ ܒܚܕ ܩܠܐ، ܒܚܕ ܫܡܐ، ܩܐ ܗܩܘܝܬ̈ܐ ܕܐܘܡܬܢ ܐܫܘܪܝܬܐ. ܘܐܗܐ ܣܝܥܬܐ ܒܬ ܗܘܝܐ ܡܣܬܪܢܬܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܝܢܐ ܗܩܘܝܬ̈ܐ ܦܝܫܝ ܟܠܝܠܐ ܓܘ ܐܬܪܐ ܕܘܛܢ. ܐܚܢܢ ܐܗܐ ܟܢܘܫܝܐ ܒܬ ܗܘܐ ܡܣܬܪܢܐ ܩܐ ܕܐܢܝ ܐܬܘܪ̈ܝܐ ܦܝܫܢ̈ܐ ܓܘ ܐܬܪܐ ܕܡܘܠܟܢܐ. ܘܐܗܐ ܣܝܥܬܐ ܒܬ ܗܘܝܐ ܡܨܝܢܬܐ ܕܡܟܠܝܐ ܠܗ ܐܗܐ ܦܫܪܬܢ ܓܘ ܓܠܘܬܐ. ܣܒܒ ܚܙܝ ܐܚܢܢ ܓܘ ܓܠܘܬܐ ܒܬ ܦܫܪܚ، ܣܒܒ ܠܝܬܠܢ ܡܕܪ̈ܫܝܬܐ، ܠܝܬܠܢ ܗܘܣܦܝܛܠ̈ܐ، ܠܝܬܠܢ ܚܕܟܡܐ ܒܢܘܪ̈ܐ ܡܩܘܝܢ̈ܐ ܓܘ ܓܠܘܬܐ، ܩܕ ܡܨܝܐ ܒܢܝ̈ ܐܘܡܬܢ ܕܢܕܠܝ ܠܗ ܓܢܝܗܝ ܚܘܬ ܕܐܢܝ ܫܘܬܐܣ̈ܐ ܓܘ ܓܠܘܬܐ. ܗܠ ܐܕܝܐ ܠܝܬܠܢ ܗܝܟ ܡܢܕܝ. ܩܐ ܛܘܦܣܐ، ܠܐ ܗܡܙܘܡ ܒܐܘܪܚܐ ܕܡܣܠܝܬܐ، ܐܝܢܐ ܫܩܘܠ ܠܗ ܚܨܐ federation، ܐܢܝ 75 ܫܢ̈ܐ، 80 ܫܢ̈ܐ ܓܘ ܐܝܬܘܬܐ ܝܠܗ. ܠܝܬܠܗܘܢ ܚܕ ܕܘܟܬܐ، ܚܕ ܩܢܛܪܘܢ، ܩܕ ܐܡܪܝ ܐܗܐ ܒܢܝܢܐ، ܐܗܐ ܩܢܛܪܘܢ ܝܠܗ ܕFederation of America. ܠܝܬܠܢ ܩܐ ܛܘܦܣܐ ܚܕ ܡܕܪܫܬܐ، ܠܝܬܠܢ ܚܕ hospital. ܒܘܬ ܗܕܐ، ܐܕܝܐ ܗܝܒܝܢ ܟܠܗ ܒܥܝܚ ܕܪܚ ܠܗ ܥܠ ܒܢܘܢ̈ܐ ܘܒܢܬ̈ܐ ܝܠܝܦ̈ܐ ܩܪܝܐ، ܐܝܬܠܗܘܢ ܕܪܓܐ ܥܠܝܐ ܓܘ ܝܘܠܦܢܐ، ܡܫܟܚܝ ܚܕ ܟܪܐ، ܩܕ ܐܗܐ ܟܢܘܫܝܐ ܒܬ ܗܘܐ ܡܣܬܪܢܐ ܩܐ ܕܐܢܝ ܦܝܫܢ̈ܐ ܓܘ ܐܬܪܢ، ܘܩܕ ܐܢܝ ܕܝܢܐ ܓܘ ܓܠܘܬܐ ܕܠܐ ܦܫܪܝ ܒܓܠܕܘܬܐ. ܐܢ ܠܐ، ܐܢ ܟܠ ܚܕ ܝܬܒ ܓܘ ܒܝܬܗ، ܟܣܝܬܗ ܒܬ ܚܠܨ ܠܗ ܒܪܝܫܗ، ܐܡܪ ܩܕܝܡܘ ܕܝ، ܒܣ ܐܚܢܢ ܐܝܟ ܚܕܐ ܐܘܡܬܐ، ܪܒܐ ܒܓܠܕܘܬܐ ܒܫܡܢ ܐܡܪܢܗ، ܐܢ ܠܐ ܚܕ miracle ܗܘܐ، ܚܕ ܡܢܕܝ ܫܡܝܢܐ ܕܒܪܐ ܥܠܢ، ܩܕ ܡܨܚ ܦܝܫܚ ܓܘ ܐܝܬܘܬܐ. ܪܒܐ ܪܒܐ ܐܢܢܩܝܬܐ ܝܠܗ. ܐܢ ܫܡܢ̈ܐ ܕܝܬܘܢ، ܐܢܐ email ܕܝܢ ܝܠܗ ܗܝ، ܐܢ ܩܐ ܕܐܢܝ ܕܝܢܐ ܓܫܘܩܐ ܥܠܢ ܥܠ ܩܝܥܬܐ، ܐܝܐ email ܒܝܬ ܢܗܪܝܢ ܝܠܗ، ܐܢ ܡܢܘܟܘܢ ܒܥܝ، ܠܐ ܒܥܝ ܗܡܙܡܝ، ܩܠܐ ܡܬܝ ܠܗ ܥܠ ܩܝܥܬܐ، ܡܨܝ ܟܬܒܝ ܩܐ ܕܐܗܐ email ܕܩܝܥܬܐ ܬܚܡܢܝܬ̈ܐ، ܡܚܫܚܝܬ̈ܐ، ܫܡܐ ܝܗܒܝ ܠܗ، ܐܢ ܠܐ ܒܥܝ ܫܡܐ ܕܐ ܝܗܒܝ ܠܗ، ܐܚܟܝ ܡܚܫܚܝܬ̈ܐ، ܬܚܡܢܝܬ̈ܐ ܐܡܪܝ ܠܗܘܢ، ܩܕ ܐܚܢܢ ܗܘܝ ܠܢ ܒܘܫ ܚܝܠܐ، ܒܘܫ ܒܪܢܐ ܡܢ ܕܐܕܝܐ ܡܩܪܘܒܐ ܩܬܘܟܘܢ. ܙܐ ܐܚܢܢ ܓܘ ܕܐܗܐ ܐܗܘܠ ܕܝܘܚ ܐܕܝܐ ܓܘܗ، ܐܝܟ ܕܡܘܕܟܪܝ ܩܐ ܕܝܘܟܘܢ، ܩܐ ܛܘܦܣܐ ܓܘ ܓܒܐ ܕܒܝܬ ܢܗܪܝܢ، ܓܘ ܫܘܬܐܣܐ ܕܒܝܬ ܢܗܪܝܢ ܠܐܟܐ، ܐܢܝ ܫܘܠܢ̈ܐ ܡܨܝܚ ܥܒܕܚ ܠܗܘܢ ܗܠ ܐܕܝܐ، ܐܢܝ 38 ܫܢ̈ܐ، ܓܘ ܕܐܗܐ ܕܘܪܫܐ ܝܘܚ، ܓܘ ܕܐܗܐ ܚܘܦܛܐ ܝܘܚ. ܡܢ ܣܒܒ ܗܡܫܐ ܓܘ ܬܚܡܢܝܬ̈ܐ ܕܗܕܡ̈ܐ ܓܒܐ ܕܕܝܡܘܩܪܛܝܐ ܕܒܝܬ ܢܗܪܝܢ ܘܫܘܬܐܣܐ ܕܒܝܬ ܢܗܪܝܢ ܝܠܗ، ܗܡܫܐ ܐܬܘܪ ܡܘܬܒܚ ܡܢ ܩܕܡ ܟܠ ܚܕ ܡܢܕܝ. ܡܢ ܢܝܫܐ ܦܪܨܘܦܝܐ، ܡܢ ܢܝܫܐ ܫܘܠܛܢܝܐ، ܡܢ ܢܝܫܐ ܓܒܝܐ، ܡܢ ܢܝܫܐ ܥܕܬܢܝܐ. ܚܠܨ ܐܚܢܢ ܩܐ ܟܠ ܥܕܬܬܢ ܐܝܬܠܢ ܐܝܩܪܐ ܐܢܝ ܕܡܘܕܝ ܒܫܡܐ ܐܫܘܪܝܐ. ܩܐ ܟܠ ܓܒܐ ܕܟܠܝܐ ܝܢܐ ܥܠ ܩܘܠܝܗܝ ܚܘܬ ܫܡܐ ܐܫܘܪܝܐ، ܡܟܦܚ ܪܫܐ ܩܬܝܗܝ. ܩܐ ܟܠ ܗܝܡܢܘܝܬ̈ܐ، ܥܕܬܬ̈ܐ، ܐܝܬܠܗܘܢ ܚܘܒܐ ܩܐ ܐܘܡܬܢ ܐܫܘܪܝܬܐ، ܟܐ ܦܠܚܝ ܚܕ ܣܗܡܐ ܙܥܘܪܐ ܩܐ ܡܩܘܝܬܐ ܕܐܢܝ ܣܬܘܢ̈ܐ ܕܗܡܙܘܡܐ ܒܘܬ ܕܝܗ، ܐܝܬܠܢ ܐܝܩܪܐ ܩܬܝܗܝ. ܩܐ ܫܒܛܐ ܐܢܝ ܕܗܡܢܝ ܒܩܘܝܡܐ ܕܐܬܘܪ ܚܕܬܐ، ܐܝܬܠܢ ܪܒܐ ܐܝܩܪܐ ܩܬܝܗܝ. So ܐܬܘܪ ܓܪܓ ܐܬܝܐ ܡܢ ܩܕܡ ܟܠ ܡܢܕܝ ܓܘ ܚܝܠܐ ܕܐܢܝ ܒܢܘܢ̈ܐ ܘܒܢܬ̈ܐ ܕܒܥܝ ܐܬܘܪ ܚܕܬܐ ܐܬܝܐ ܠܐܝܬܘܬܐ. ܐܢ ܠܐ، ܢܝܚܐ ܢܝܚܐ ܒܚܙܝܐ ܝܘܚ ܩܕ ܬܫܡܫܬܐ ܐܚܪܝܬܐ ܕܐܘܡܬܢ ܦܝܫܐ ܝܠܗ ܥܒܝܕܬܐ ܩܡ ܥܝܢܢ. ܬܫܡܫܬܐ ܒܚܙܝܐ ܝܘܚ ܐܝܟ ܚܕ ܝܡܐ ܣܒܬܐ، ܥܠܕܒܒ̈ܐ ܕܐܘܡܬܢ ܟܪܝܟܘ ܡܢ ܟܠ ܓܒܢ̈ܐ، ܒܢܘܢ̈ܗ ܘܒܢܬ̈ܗ ܠܐ ܒܐܬܝܐ ܠܗܘܪܗ، ܬܫܡܫܬܐ ܐܚܪܝܬܐ ܦܝܫܐ ܝܠܗ ܥܒܝܕܬܐ ܒܚܕܟܡܐ ܒܢܘܢ̈ܐ ܘܒܢܬ̈ܐ ܫܪܝܪ̈ܐ ܕܐܘܡܬܐ ܐܫܘܪܝܬܐ. ܒܚܙܝܐ ܝܘܚ ܐܗܐ ܝܡܐ ܐܬܘܪ ܢܝܚܐ ܢܝܚܐ ܦܪܘܩܐ ܝܢܐ ܡܢ ܓܘ ܐܝܬܘܬܐ. ܒܘܬ ܗܕܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܕܡܛܚ ܠܗܘܪܐ ܡܢ ܩܕܡ ܐܢܐ ܦܣܘ ܐܚܪܝܬܐ، ܝܗܒܠܐ ܘܬܫܡܫܬܐ ܐܚܪܝܬܐ ܥܒܕܚ ܠܗ ܩܬܗ. ܐܢܐ ܠܕܐܝܐ ܗܡܙܘܡܐ، ܐܢ ܐܚܬܘܢ ܩܐ ܟܠܘܟܘܢ ܨܦܝܝ ܝܠܗ ܐܗܐ ܐܗܘܠ ܕܓܒܪܐ ܓܘܗ، ܐܡܪܐ ܝܬܘܢ ܩܐ ܕܝܢ مداخلة، ܐܚܢܢ ܕܘܟ ܐܬܝܐ ܠܐܡܪܝܟܐ، ܐܬܝܐ ܓܘ ܟܢܕܐ، ܐܬܝܐ ܓܘ ܐܘܣܬܪܠܝܐ، ܟܝܦܢ ܒܣܡܬܐ، ܒܬܘ̈ܬܢ ܫܦܝܪ̈ܐ، ܐܬܘܡܒܝܠܢ ܫܦܝܪ̈ܐ، ܫܘܠܢ ܨܦܝܝ. So who cares about ܐܬܘܪ؟ ܐܝܐ ܝܠܗ ܪܒܐ ܪܒܐ ܡܦܫܡܢܬܐ ܘܡܚܕܢܬܐ ܕܠܒܐ ܘܡܒܟܝܢܬܐ ܩܐ ܪܒܐ ܡܢܢ. ܣܒܒ ܐܚܢܢ ܠܚܘܕܐܝܬ، ܐܡܪܝ ܚܕ ܐܝܕܐ ܠܐ ܡܚܝܐ ܟܦܐ. ܓܪܓ ܪܒܐ ܬܪܝ ܐܝܕܬ̈ܐ ܡܚܝ ܟܦܐ. ܘܟܡܐ ܕܐܝܕܬ̈ܐ ܙܝܕܝ، ܩܐ ܟܦܐ ܒܘܫ ܬܐ ܚܝܠܢܐ. So ܐܚܬܘܢ ܒܛܠܒܐ ܝܘܚ ܡܢܘܟܘܢ ܩܕ ܗܠ ܦܪܩܬܐ ܕܐܗܐ ܫܢܬܐ، ܝܥܢܝ ܚܕ ܝܪܚܐ ܐܚܪܢܐ ܒܗܡܙܡܚ ܒܘܬ ܕܐܗܐ ܐܗܘܠ. ܐܝܬܠܢ ܢܩܫ̈ܐ ܐܚܪ̈ܢܐ، ܐܢ ܐܗܐ ܐܗܘܠ ܠܐ ܡܘܢܬܝ ܠܢ ܒܝܗ ܐܝܟ ܕܒܚܙܝܐ ܝܘܚ ܘܐܝܟ ܨܘܠܡܢܗ ܝܘܚ. ܐܠܐ ܐܝܬܠܢ ܢܩܫ̈ܐ ܐܚܪ̈ܢܐ ܡܢ ܕܐܗܐ ܫܘܠܐ ܕܐܘܡܬܐ ܐܫܘܪܝܬܐ ܩܐ ܒܢܝܬܐ ܕܚܕ ܐܬܘܪ ܚܕܬܐ ܠܐ ܪܦܚ ܐܝܕܐ. ܚܕܟܡܐ ܡܢܘܟܘܢ ܒܠܟܐ ܚܫܒܝ ܠܢ ܫܝܕܢ̈ܐ ܝܘܚ ܐܚܢܢ. ܐܝܢܐ ܐܗܐ ܝܠܗ ܗܝܡܢܘܬܢ. ܡܢ ܐܬܘܪ ܠܐ ܪܦܚ ܐܝܕܐ. ܐܬܘܪ comes first ܩܐ ܕܝܢ. ܐܗܐ plan ܕܝܘܚ ܡܚܫܘܚܐ ܩܐ ܕܝܘܟܘܢ، ܩܕ ܐܚܢܢ ܗܝܟ ܣܗܡܐ ܠܐ ܒܥܝܚ ܓܘܗ. ܐܚܟܝ ܐܢܝ ܕܓܡܥܝ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ، ܩܪܝ، ܡܘܪܕܢܐ، ܝܠܝܦܐ، ܕܘܠܬܡܢܕܐ، ܐܝܬܠܗܘܢ ܚܝܠܐ ܫܦܝܪܐ. ܐܢܝ ܓܡܥܝ، ܐܢܝ ܥܒܕܝ ܟܘ ܕܠܒܗ ܛܠܒ ܣܙܓܪܝ ܚܕ ܐܘܪܚܐ ܡܬܘܝܐ ܡܢܬܝܢܬܐ، ܘܐܚܢܢ ܒܬ ܣܢܕܚ ܠܗܘܢ ܓܘ ܩܝܐ ܕܐܬܘܪ، ܒܬ ܗܡܙܡܚ ܒܘܬ ܕܝܗ، ܒܬ ܩܪܚ ܠܗܘܢ، ܒܬ ܡܕܥܚ ܠܗܘܢ ܬܚܡܢܝܬ̈ܐ ܩܐ ܕܝܘܟܘܢ. ܐܝܢܐ ܐܚܢܢ ܠܐ ܒܥܝܚ ܫܩܠܚ ܣܗܡܐ ܓܘܗ. ܐܚܢܢ ܒܣ ܐܝܬܠܢ ܐܚܟܝ ܐܗܐ ܪܩܝܥܬܐ، ܡܪܚܛܚ ܠܗ ܩܠܐ ܕܐܘܡܬܐ ܐܬܘܪܝܬܐ، ܡܡܛܚ ܠܗ ܩܐ ܕܝܘܟܘܢ، ܐܗܐ ܡܠܝܢܬܐ ܝܠܗ ܩܐ ܕܝܢ. ܐܚܢܢ ܠܐ ܝܘܚ ܒܚܕܪܐ ܒܪ ܟܘܪܣܝܐ ܩܐ ܓܢܢ، ܝܢ ܫܘܦܦܐ ܩܐ ܓܢܢ. ܐܚܢܢ ܐܢܝ 8 ܫܢ̈ܐ، 40 ܫܢ̈ܐ، ܟܫܚ ܠܢ ܓܘ ܕܐܗܐ ܫܘܠܐ. ܝܥܢܝ ܒܥܝܚ ܗܘܚ retired. Retirement ܕܝܢ ܕܐ ܓܘ ܣܝܒܘܬܢ ܝܠܗ، ܓܪܓ ܝܗܒܝܬܘܢ ܠܢ ܚܕ ܐܘܪܚܐ ܕܗܘܚ retired. So ܒܘܬ ܗܕܐ ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܚܢܢ ܬܚܡܢܚ ܩܕ ܐܢ ܠܐ ܓܘܓܚ، ܦܪܩܐ ܝܘܚ. ܘܐܢ ܓܘܓܚ، ܓܪܓ ܓܘܓܚ ܒܓܠܕܘܬܐ ܘܒܨܠܝܠܘܬܐ ܘܒܗܝܡܢܘܬܐ ܫܪܝܪܬܐ. ܣܒܒ ܐܗܐ ܟܢܘܫܝܐ ܒܬ ܗܘܐ ܡܣܬܪܢܐ ܩܐ ܕܐܢܝ ܐܬܘܪ̈ܝܐ ܕܒܚܝܐ ܝܢܐ ܓܘ ܐܬܪܐ ܕܡܘܠܟܢܐ. ܐܚܢܢ ܠܐܟܐ ܡܨܚ ܡܣܬܪܢܚ ܠܗܘܢ. ܩܐ ܛܘܦܣܐ ܚܙܝܡܘܢ ܓܘ ܐܬܪ̈ܘܬܐ ܕܡܕܢܚܐ، ܩܐ ܛܘܦܣܐ ܝܣܪܝܠ، ܐܝܬܠܗ ܒܪܚܣܘ ܐܬܪ̈ܘܬܐ ܕܡܥܪܒܐ ܕܝܢܐ ܒܣܢܕܘ، ܒܟܠܝܐ ܝܠܗ ܩܡ ܟܠܗ ܛܝܦܐ ܕܥܪܒܝܘܬܐ ܘܡܫܠܡܢܘܬܐ. ܘܚܕ ܡܢ ܟܪܒܐ ܕܡܫܠܡܢܘܬܐ ܘܥܪܒܝܘܬܐ ܡܢ ܝܣܪܝܠ ܝܠܗ، ܠܐ ܝܠܗ ܩܕ ܐܪܥܐ ܕܦܠܣܛܝܢ ܫܩܝܠܘܢ ܐܝܟ ܕܝܢܐ ܒܐܡܪܐ، ܥܒܝܕܘܢ احتلال، ܝܥܢܝ occupied ܥܒܝܕܘܢ. ܠܐ. ܐܚܟܝ ܒܢܝ̈ ܝܣܪܝܠ ܝܠܗ ܗܘ ܫܒܛܐ ܩܕܡܝܐ ܕܦܠܛ ܠܗ ܡܢ ܬܚܘܬ ܢܝܪܐ ܕܡܫܠܡܢܘܬܐ. ܩܐ ܐܢܐ 1400 ܫܢ̈ܐ، ܐܗܐ ܫܠܛܢܬܐ ܕܡܫܠܡܢܘܬܐ ܓܘ Middle East، ܐܚܟܝ ܒܢܝ̈ ܝܣܪܝܠ ܗܘܐ ܠܗܘܢ ܡܨܝܢ̈ܐ ܕܦܠܛܝ ܡܢ ܬܚܘܬ ܢܝܪܐ ܕܡܫܠܡܢܘܬܐ ܘܡܕܥܪܝ ܠܗ ܐܬܪܐ ܕܡܘܠܟܢܐ ܠܒܢܘܢ̈ܐ ܐܨܠܝ̈ܐ. ܐܚܟܝ ܐܠܗ ܟܪܒܐ ܕܥܪܒܝܘܬܐ. ܐܚܪܬܐ ܗܡܙܡܬܐ ܕܦܠܣܛܝܢܝ̈ܐ، ܐܢ ܐܬܬ ܠܗܩܘܬܐ، ܐܢܐ ܠܐ ܝܘܢ ܒܣܢܕܐ ܩܐ ܒܢܝ̈ ܝܣܪܝܠ، ܣܒܒ ܐܢܝ ܠܐ ܝܢܐ ܗܘܝ ܨܦܝܝ ܡܢܢ. ܐܢܐ ܐܚܟܝ ܐܡܪܢ ܫܪܪܐ. ܐܢ ܐܬܬ ܠܗܩܘܬܐ، ܥܪܒܝܘܬܐ occupied ܒܬ ܗܘܐ ܠܗ ܐܪܥܐ ܕܦܠܣܛܝܢ. ܐܢܝ ܝܢܐ ܡܫܠܛܢܐ ܥܠܘܗ ܩܐ ܐܢܝ ܟܡܐ ܕܪ̈ܐ ܒܝܕ ܡܣܐ ܒܕܝܗܝ. ܐܬܐ ܠܗܘܢ ܓܘ ܫܢܬܐ 650 ܚܕܟܐ ܝܗܘܐ، ܐܝܡܢ ܚܠܕ ܒܢ ܘܠܝܕ ܒܓܡܠܗ ܚܫ ܠܗ ܐܘܪܫܠܡ ܫܩܝܠܐ ܠܗ. ܐܝ ܗܘܟܪܘܢ ܩܬܘܟܘܢ. ܚܫ ܠܗ عمر بن الخطاب، ܚܪܬܐ ܐܡܝܪܗ ܗܘ ܐܦܣܩܘܦܐ ܕܝܗܘܐ ܒܚܟܡܐ ܓܘ ܐܘܪܫܠܡ، ܝܗܘܐ ܟܪܣܛܝܢܐ، ܐܡܝܪܗ ܐܢܐ ܩܕܝܠܐ ܕܐܘܪܫܠܡ ܬܪ̈ܥܢܐ ܠܐ ܣܦܢ ܗܠ ܕܐܬܐ ܗܘ ܓܘܪܐ ܕܝܘܟܘܢ. ܫܘܕܪܗܘܢ، ܐܝܟ ܕܝܠܗ ܓܘ ܬܫܥܝܬܐ ܟܬܝܒܬܐ. ܫܘܕܪܗܘܢ ܒܬܪ عمر بن الخطاب، ܝܗܘܐ ܗܝܓܗ ܝܗܘܐ خليفة ܕܬܪܝ، ܣܒܒ أبو بكر الصديق ܡܝܬܐ ܝܗܘܐ، عمر ܝܗܘܐ. ܐܬܐ ܠܗ عمر ܬܡܐ ܩܡ ܬܪܥܐ ܕܚܨ ܚܕ ܓܡܠܐ، ܩܡ ܬܪܥܐ ܕܐܘܪܫܠܡ، ܦܛܪܝܪܟܐ ܐܡܝܪܗ ܫܘܪܐ ܕܐܘܪܫܠܡ ܐܡܝܪܗ ܐܢܬ ܝܘܬ ܚܠܝܦܐ ܕܡܫܠܡܐ ܐܡܪ ܗܐ. ܡܢ ܩܕܡ، ܡܢ ܥܠܠ ܡܢ ܫܘܪܐ ܕܐܘܪܫܠܡ، ܪܘܦܝ ܠܗ ܩܕܝܪܐ ܩܬܗ، ܐܡܪܗ ܐܘܐ ܩܕܝܪܐ ܦܬܘܚ ܠܗ ܬܪܥܐ ܘܥܒܪ. ܥܒܪ عمر بن الخطاب ܓܘ ܐܘܪܫܠܡ. ܚܪܬܐ خالد بن الوليد ܘܩܘܫܘܢ ܕܥܪܒܝܐ ܒܝܗ ܒܓܡܠܝܗܝ ܘܚܝܘܢܝܗܝ ܥܒܪܘܢ ܓܘ ܐܘܪܫܠܡ. ܐܝܓܗ، ܐܝܐ ܗܩܘܝܘܢ ܩܬܘܟܘܢ ܩܕ ܝܕܥܝܬܘܢ ܕܐܟܝ ܗܘܝܬܐ ܝܠܗ ܐܚܘܠ ܩܕ ܥܪܒܝܐ ܫܩܝܠܘܢ ܐܪܥܐ ܕفلسطين، ܝܥܢܝ ܗܕܝܐ ܒܫܬܐ ܩܪܝܬܐ فلسطين، ܩܕܡܬܐ ܝܗܘܐ ܐܪܥܐ ܕܟܢܥܢ، ܐܪܥܐ ܕܩܘܠܐ، ܐܠܗܐ ܩܘܠܐ ܠܗ ܩܐ ܒܢܝ̈ ܝܣܪܝܠ. ܐܝܡܢ ܕܥܒܪܗ ܬܡܐ، ܒܥܝ ܗܘܐ ܨܠܝ ܗܘܐ ܨܠܘܬܐ، ܐܡܝܪܗ ܩܬܗ ܬܐ ܥܒܘܪ ܨܠܘܬܐ ܓܘ ܥܘܡܪܐ، ܐܡܝܪܗ ܠܐ، ܐܢ ܨܠܢ ܨܠܘܬܐ ܓܘ ܥܘܡܪܐ، ܡܫܠܡܢ̈ܐ ܒܫܩܠܝ ܠܗ ܥܘܡܪܐ ܡܢܘܟܘܢ، ܒܬ ܥܒܕܝ ܠܗ ܡܫܓܕ. ܦܠܛ ܠܗ ܓܘ ܕܪܬܐ، ܨܘܠܝ ܠܗ، ܒܫܘܦܐ ܕܐܝܐ قبة الصخرة ܕܐܡܪܝ ܠܗ، ܐܬ ܕܘܢ ܕܝܢܐ ܐܡܪܝ محمد ܒܝ ܒܣܘܣܗ ܒܪܩ ܚܫ ܠܗ ܠܫܡܝܐ. عمر بن الخطاب ܚܫ ܠܗ ܬܡܐ ܠܕܗܝ ܪܘܡܬܐ، ܨܘܠܝ ܠܗ ܨܠܘܬܐ، ܡܫܠܡܢ̈ܐ ܚܪܬܐ ܒܢܝ ܠܗܘܢ ܐܗܐ قبة الصخرة ܐܡܪܝ ܠܗ، ܒܫܘܦܐ ܨܠܘܬܐ ܕعمر. ܝܥܢܝ ܐܢܐ ܒܥܝܢ ܡܕܥܢܘܟܘܢ ܩܕ ܒܢܝ̈ ܝܣܪܝܠ ܠܐ ܝܢܐ occupiers. ܐܚܟܝ ܚܘܪܪܐ ܠܗܘܢ ܐܪܥܐ ܕܐܒܗ̈ܬܐ. ܐܝܢܐ ܒܨܠܝܠܘܬܐ، ܗܪܙܠ ܩܪܐ ܠܗ ܗܘ ܟܢܘܫܝܐ ܓܘ ܒܝܢܐ، ܡܘܬܒ ܠܗܘܢ ܚܕܟܡܐ ܢܩܫ̈ܐ، ܚܕܟܡܐ plans، ܘܢܝܚܐ ܢܝܚܐ ܢܝܚܐ ܢܝܚܐ، ܒܬܚܡܢܝܬ̈ܐ ܫܦܝܪ̈ܐ، ܒܩܡܬܐ ܕܚܟܡܝܘܬܐ ܓܘܪܬܐ ܕܙܘܙ̈ܐ، ܗܘܐ ܠܗܘܢ ܡܨܝܢ̈ܐ ܩܕ ܢܝܚܐ ܢܝܚܐ ܐܪܥܐ ܕܡܘܠܟܢܐ ܡܕܥܪܝ ܠܗ ܩܬܝܗܝ. ܐܚܢܢ ܐܗܐ ܟܢܘܫܝܐ ܕܗܡܙܘܡܚ ܒܕܝܗ، ܠܐ ܝܠܗ ܗܡܙܘܡܐ ܩܐ ܘܝܠܝܡ ܕܕܝܫܘ ܕܗܘܐ president ܕܝܗ. ܐܚܢܢ ܠܐ ܒܥܝܚ ܗܝܟ ܣܗܡܐ ܫܩܠܚ ܡܢܗ. ܐܗܐ ܟܢܘܫܝܐ ܒܥܝܚ ܐܬܐ ܠܐܝܬܘܬܐ ܩܕ ܚܕܟܡܐ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܕܝܢܐ ܝܠܝܦܐ ܩܪܝܐ ܡܘܪܕܢܐ ܓܘ ܝܘܠܦܢ̈ܐ ܦܪ̈ܝܫܐ ܦܪ̈ܝܫܐ، ܕܡܬܝ ܚܕ ܒܢܘܪܐ، ܚܕ أساس، ܚܕ ܢܩܫܐ، ܚܕ blueprint، ܒܦܨܘܠܬܐ ܒܦܨܘܠܬܐ، ܕܐܟܝ ܡܨܚ ܐܚܢܢ ܣܬܪܢܚ ܠܗܘܢ ܐܚܘܢܘ̈ܬܢ ܕܝܢܐ ܓܘ ܓܪܒܝܐ، ܦܪܝܫܐܝܬ ܓܘ ܓܪܒܝܐ ܕܢܗܪܝܢ، ܡܢ ܙܠܘܡܝܐ، ܡܢ ܟܡܪ̈ܝܬܐ، ܡܢ ܥܝܩܘܝܬ̈ܐ ܕܝܢܐ ܗܘܝܐ ܓܘܝܗܝ. ܐܕܝܘܡ ܒܚܙܝܐ ܝܘܚ ܫܒܒܢ ܩܘܪܕܝܐ ܟܐܦ̈ܐ ܛܘܪܘܢܐ. ܐܢܝ ܓܒ̈ܐ ܕܐܝܬܠܢ ܬܡܐ ܠܐ ܡܨܝ ܓܘܓܝ ܚܕ ܨܦܐ ܐܢ ܠܐ ܩܘܪܕܝܐ ܩܨܐ ܝܗܒܠ ܠܗܘܢ ܦܘܩܕܢܐ. ܐܫܟܪܐ ܝܠܗ، ܠܐ، ܝܥܢܝ ܠܐ ܒܥܝܚ، ܝܥܢܝ ܠܐ ܝܘܚ ܡܣܠܘܝܐ ܥܠܝܗܝ. ܣܒܒ ܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ، ܢܝܫܗ ܝܠܗ ܒܫܬܐܣܬܐ ܕܚܕ ܐܘܚܕܢܐ ܚܐܪܐ ܩܐ ܐܘܡܬܐ ܐܬܘܪܝܬܐ. ܐܗܐ ܝܠܗ ܗܘ ܒܢܘܪܐ ܕܓܒܐ ܕܝܡܘܩܪܛܝܐ ܕܒܝܬ ܢܗܪܝܢ ܕܝܠܗ ܐܣܣܐ ܠܗ. ܐܝܢܐ ܒܚܙܝܐ ܝܘܚ ܚܕܟܡܐ ܬܡܐ ܒܩܪܢܐ ܓܢܝܗܝ ܓܒܐ ܕܒܝܬ ܢܗܪܝܢ، ܐܝܢܐ ܒܪܚܫܐ ܝܢܐ ܡܢ ܫܡܐ ܟܠܕܢܝ، ܣܘܪܝܢܝ، ܒܒܠܝ، ܐܪܡܝܐ ܘܫܪܟܐ. ܝܠܗ ܠܐ ܝܢܐ ܒܟܠܝܐ ܠܕܐܢܝ principles ܕܓܒܐ ܫܘܬܐܣܐ ܗܘܐ ܠܗ. ܐܚܢܢ ܒܥܝܚ ܐܗܐ ܟܢܘܫܝܐ ܕܗܘܝ ܠܗ ܚܕܟܡܐ ܩܢܘܢ̈ܐ ܫܬܐܣܢ̈ܐ ܡܬܩܘܝܢ̈ܐ، ܘܦܨܘܠܬܐ ܒܬ ܦܨܘܠܬܐ ܒܬ ܫܩܠܚ ܕܡܛܚ ܠܗܩܘܝܬܢ. ܐܕܝܘܡ ܠܐ ܩܘܕܡܐ ܠܐ ܒܬܪ ܚܕ ܫܒܬܐ، ܒܬܪ ܚܕ ܝܪܚܐ، ܐܝ ܬܝܬܐ ܝܠܗ، ܕܐܟܝ ܒܬ ܣܢܕܚ ܠܕܪܥܢܐ ܕܡܪܝܐ ܐܠܗܐ ܕܗܝܪܢ ܘܝܗܒܠ ܠܢ ܚܟܡܬܐ ܘܥܩܠܕܪܘܬܐ ܕܡܛܚ ܠܗܩܘܝܬܢ ܫܠܝܓܐ. ܐܢ ܠܐ، ܒܬ ܦܪܩܝ ܠܢ ܡܢ ܓܘ ܥܝܪܩ، ܡܢ ܓܘ ܡܕܢܚܐ، ܘܐܚܢܢ ܓܘ ܓܠܘܬܐ ܐܝܟ ܕܡܕܟܘܪܢ ܩܬܘܟܘܢ، ܚܕ ܬܪܝ ܬܠܬܐ generation ܒܬ ܦܫܪܚ، ܘܐܘܡܬܐ ܐܬܘܪܝܬܐ ܒܬ ܦܪܘܩܐ ܝܢܐ. ܐܚܟܝ ܒܠܟܐ ܚܕ ܘܓܒܐ ܐܠܗܝܐ ܩܘܡ، ܐܝܟ ܗܡܫܐ ܐܡܝܪܚ ܩܬܘܟܘܢ، ܩܘܠܐ ܕܡܪܢ ܝܫܘܥ ܡܫܝܚܐ، ܕܝܘܚ ܗܡܙܘܡܐ ܒܕܝܗ، ܐܬܐ ܠܐܝܬܘܬܐ ܒܓܠܕܘܬܐ. ܐܝܓܗ ܠܐ ܡܕܥܝܐ، ܚܠܦܬ ܕܚܝܠܐ ܕܡܪܢ، ܐܝܡܢ ܒܬ ܬܚܪܢ، ܣܒܒ ܦܘܬ ܪܒܐ ܡܢܕܝܢ̈ܐ ܓܘ ܚܝܠܗ ܒܠܟܐ ܩܐ ܕܝܢ ܗܕܝܐ ܡܘܫܝܐ ܝܠܗ. ܒܘܬ ܗܕܐ ܪܒܐ ܐܢܢܩܝܬܐ ܝܠܗ ܕܬܚܡܢܚ ܒܨܠܝܠܘܬܐ ܘܒܕܩܬ ܕܐܟܝ ܡܨܚ ܡܛܚ ܐܢ ܢܝܫܢ ܕܝܘܚ ܡܘܬܒܐ ܥܠܝܗܝ ܪܒܐ ܕܒܚ̈ܐ ܘܪܒܐ ܟܡܪ̈ܝܬܐ، ܡܛܝܬܐ ܠܗܩܘܝܬܢ. ܣܪܓܘܢ ܒܩܪܝܐ ܝܗܘܐ ܩܬܘܟܘܢ ܓܘ ܬܫܥܝܬܐ ܕܐܒܗܬܢ، ܓܘ ܕܪ̈ܐ ܡܨܥܝ̈ܐ ܪܒܐ ܓܒ̈ܐ ܐܬܘܪ̈ܝܐ ܩܝܡܐ ܝܢܐ ܘܫܘܬܐܣܐ ܝܢܐ، ܐܝܢܐ ܦܠܝܛܐ ܝܢܐ ܡܢ ܓܘܝܗܝ ܚܝܢ̈ܐ ܘܡܘܓܙܪ̈ܐ ܝܢܐ. ܩܐ ܛܘܦܣܐ، ܐܝܐ ܒܬܚܪܬܐ ܕܝܢ ܝܗܘܐ، ܓܘ ܥܝܪܩ ܚܕ ܓܒܐ ܐܬܐ ܠܗ ܠܐܝܬܘܬܐ، ܩܪܝ ܗܘܐ ܠܗ ܚܝܛ، ܚܝܛ ܐܠܦ. ܚܘܒܐ ܘܚܘܝܕܐ ܐܬܘܪܝܐ، ܫܡܐ ܕܐܢܝ. ܫܘܬܐܣ ܠܗ ܚܕ ܡܝܩܪܐ ܐܬܘܪܝܐ، ܐܬܝܢܐ ܕܪܘܣܝܐ ܝܗܘܐ، ܫܡܗ ܝܗܘܐ ܡܝܩܪܐ ܡܘܫܐ. ܪܒܐ ܓܘܢܩ̈ܐ ܕܐܬܘܪ̈ܝܐ ܥܒܪܘܢ ܓܘ ܕܐܗܐ ܓܒܐ ܚܝܛ، ܚܝܛ ܐܠܦ. ܥܒܪܘܢ ܚܕܟܡܐ ܚܝܢ̈ܐ ܓܘ ܕܐܗܐ ܓܒܐ، ܒܬܪ ܚܕܟܡܐ ܥܕܢܐ، ܐܢܓܠܣܢܝ̈ܐ، ܟܠ ܐܢܝ ܪ̈ܫܢܐ ܕܐܢܝ ܓܒ̈ܐ، ܕܝܗܘܘ ܡܫܘܬܐܣܐ، ܬܡܢܝܐ ܬܫܥܐ ܡܢܗ ܕܒܝܩܐ ܠܗܘܢ، ܫܘܕܪܐ ܠܗܘܢ ܢܘܓܪܐ ܣܠܡܢ. ܫܘܕܪܐ ܠܗܘܢ ܓܘ ܚܒܣܐ. ܡܢܝ ܡܘܓܙܪܐ ܠܗ؟ ܒܢܘܢ̈ܐ ܕܐܬܘܪ̈ܝܐ ܡܘܓܙܪܐ ܠܗܘܢ ܩܬܝܗܝ. ܐܚܢܢ ܓܘ ܓܠܘܬܐ ܒܥܝܚ ܗܘܚ ܚܕ ܥܐܕܐ ܕܝܘܬܪܢܐ ܘܗܝܪܬܐ ܩܐ ܐܢܝ ܕܝܢܐ ܦܝܫܐ ܓܘ ܐܬܪܐ. ܐܚܢܢ ܠܐ ܒܥܝܚ ܗܘܚ ܓܘܪ̈ܢܐ، ܠܐ ܒܥܝܚ ܗܘܚ ܓܘ ܗܝܟ ܚܕ position، ܘܠܐ ܒܥܝܚ ܐܙܠܚ ܬܡܐ ܚܙܚ ܠܗܘܢ. ܐܢܝ ܡܐܟܐ ܗܝܪܬܐ ܒܝܗܒܚ ܩܬܝܗܝ. ܗܝܪܬܐ ܗܘܝܐ ܙܘܙܢܝܬܐ، ܦܘܠܝܛܝܩܝܬܐ، ܒܕܐܢܝ ܫܘܠܛܢܐ ܕܦܪܢܣܐ، ܫܘܠܛܢܐ ܕܐܡܪܝܟܐ، ܝܘܪܘܦ، England، ܦܪܢܣܐ، ܟܢܕܐ، ܗܝܪܬܐ ܕܐܬܝ ܩܬܝܗܝ ܡܢ ܫܘܠܛܢܐ، ܐܢ ܐܚܢܢ ܗܘܚ ܡܚܘܝܕܐ ܘܗܘܚ، ܗܘܐ ܠܢ ܚܕ ܢܩܫܐ، ܚܕ blueprint، ܒܕܐܢܝ ܓܘܢܩ̈ܐ ܘܚܡܬ̈ܐ ܕܗܡܙܘܡܚ ܒܘܬ ܕܝܗܝ ܕܐܬܝ ܠܩܕܡܐ. ܐܗܐ ܝܠܗ ܬܚܡܢܬܢ، ܐܢ ܠܐ ܐܬܚ ܠܕܐܗܐ ܬܚܡܢܬܐ، ܒܦܫܡܬܐ ܓܘܪܬܐ ܒܐܡܪܐ ܝܘܢ، ܐܚܢܢ ܐܘܠܛܢ ܪܒܐ ܪܒܐ ܓܘ ܩܝܘܢܕܝܢܘܣ ܝܠܗ. ܒܚܙܝܐ ܝܬܘܢ ܩܐ ܛܘܦܣܐ ܓܘ ܚܕ ܪܦܦܐ، ܚܕ ܡܬܐ ܐܬܘܪܝܬܐ ܓܘ ܓܪܒܝܐ، ܬܘܡܙܡܚ ܒܕܝܗ ܒܕܥܒܪ، ܟܘܪܓܘܢܐ، ܩܕ ܓܘܢܩ̈ܐ ܕܗܝ ܡܬܐ ܕܡܐ ܬܘܦܚܐ ܝܢܐ ܒܘܬ ܚܛܪ ܕܚܘܪܪܐ ܕܩܘܪܕܝܐ ܡܛܝ ܗܘܘ ܠܗܩܘܝܬܝܗܝ. ܐܝܢܐ ܩܘܪܕܝܐ ܡܘܢܫܝܐ ܠܗܘܢ ܐܝܢ. ܚܙܝܐ ܠܗܘܢ ܪܒܐ ܨܦܝܝ ܦܪܣܬ ܝܠܗ، ܚܕ ܡܬܐ ܪܒܐ ܫܦܝܪܬܐ ܝܠܗ، ܦܠܝܛܬܐ ܝܠܗ ܚܕ ܕܘܟܬܐ ܪܒܐ ܫܡܝܢܬܐ ܘܒܣܝܡܬܐ، ܘܝܢܐ ܫܩܝܠܐ ܠܗܘܢ ܗܕܟܐ، ܐܚܢܢ ܥܝܢܐ ܦܬܝܚ ܒܝܗ. ܩܘܕܡ ܫܩܠܝ ܡܬܘܬ̈ܐ ܐܚܪ̈ܢܐ، ܩܕ ܓܘܢܩ̈ܐ ܕܐܢܝ ܡܬܘܬ̈ܐ ܗܝܟ ܠܐ ܝܠܗ ܝܘܬܪܢܐ ܩܐ ܩܘܪܕܝܐ، ܓܘ ܕܐܗܐ ܚܘܦܛܐ ܕܪܩܘܒܠ ܨܕܡ ܚܣܝܢ، ܐܝܡܢ ܕܝܗܘܐ ܓܘ ܟܘܬܫܐ ܡܢ ܨܕܡ ܚܣܝܢ. ܐܝܢܐ ܐܢ ܗܘܚ ܡܚܘܝܕܐ، ܘܗܘܝ ܗܘܐ ܠܢ ܚܕ ܪܫܢܘܬܐ ܡܗܕܝܢܬܐ، ܟܢܘܫܝܬܐ، ܐܢܝ ܫܘܠܢ̈ܐ ܝܬܝܒܐ، ܡܨܚ ܡܡܛܚ ܗܘܐ ܠܗ ܩܐܠܢ ܕܘܟܢ̈ܐ ܪܒܐ ܪܒܐ ܚܝܠܢ̈ܐ. ܐܝܬܠܢ ܩܪܝܬܐ، ܦܩܕܘܢ. ܗܡܘܢܐ ܝܘܢ ܡܚܘܪܝܐ ܒܬ ܚܪܒܐ ܓܢܘܟ، ܐܡܪܝܟܝ̈ܐ، ܐܢܓܠܝܣܝ̈ܐ، ܦܪܢܣܝ̈ܐ، ܟܠܗ ܒܬ ܡܟܬܒܝ ܪܫܐ ܚܝܡܐ، ܩܕ ܗܘ ܡܣܪܛܝܢܐ ܛܝܒܐ ܡܢܬܒܐ ܠܝܘܡܐ ܟܘܡܐ. ܐܝܢܐ ܡܘ ܥܒܕܚ ܐܚܟܝ ܐܗܐ ܡܢܕܝ، ܗܘ ܡܢܕܝ ܬܪܝ، ܐܝܬܠܢ ܚܕ ܡܢܕܝ ܐܚܪܢܐ، ܒܣ ܐܚܪܢܐ ܡܫܛܪܬܐ. ܐܢܐ ܚܣ ܠܝ ܚܒܠܐ، ܗܘܢ ܗܘܝܐ ܕܪܩܘܒܠ ܕܐܗܐ ܐܘܡܬܐ ܫܦܝܪܢܐ، ܘܗܠܐ ܡܢ ܣܒܒ ܕܝܘܢ ܡܢ ܦܠܢ ܫܘܪܛܐ ܓܪܓ ܓܢܝ ܒܨܪܝ ܗܠܐ ܐܢ ܐܢܫ̈ܐ ܫܘܪܛܐ ܟܝܢ ܐܢܐ ܬܒܝ ܥܠܘܟ، ܝܐ ܝܚ ܦܝܫܐ ܠܗ ܐܝܐ جريمة، ܐܝܐ ܓܘܢܚܐ ܝܠܗ. ܝܥܢܝ ܪܒܐ ܡܫܛܪܝܬܐ ܐܝܬܠܝ ܒܕܐܢܝ ܐܘܪ̈ܚܬܐ. ܘܐܚܪܢܐ ܕܝ ܚܙ ܚܙܬ ܚܕܟܡܐ ܝܠ̈ܐ ܒܪܘܢ ܐܘܡܬܐ، ܕܐܡܪܬ، ܝܥܢܝ، بحث السوري ܚܙܬ ܝܠܗ ܐܠܗܐ ܩܐ ܕܝܢ. ܝܥܢܝ ܕܐܡܪܬ ܐܚܪܢܐ ܩܕܡ ܙܒܢ ܨܕܡ ܗܪ ܗܕܟ. ܝܥܢܝ ܠܐ ܡܕܐ ܒܐܩܠܝܡܝܘܬܐ ܚܕ ܡܢܕܝ ܥܒܝܪܬܐ ܓܘ ܕܡܝܗܝ، ܠܐ ܝܢ ܩܡܘܕܝ، ܐܢܝ ܡܪܐ ܓܪܓ ܩܝܡܐ ܕܪܩܘܒܠ ܟܠ ܐܬܪܐ. No، ܠܐ ܝܢ ܩܝܡܐ ܕܪܩܘܒܠ ܐܬܪ̈ܘܬܐ. ܚܠܐ ܒܝܚ ܕܪܩܘܒܠ ܬܚܒܝܚ ܕܘܣܬܘܬܐ ܘܟܠ ܚܕ ܐܢܫܐ. ܡܢ ܟܠ ܚܛܪ ܦܪܝܫܐܝܬ ܡܕܢܚܐ. ܐܝܢܐ ܓܪܓ ܠܐ ܗܘܚ ܩܘܠܐ ܡܢܕܪܫ. ܠܐ ܗܘܚ ܣܦܝܪ̈ܢܐ، ܠܐ ܗܘܚ ܝܥܢܝ ܠܒܐ ܦܬܝܚܐ ܚܕܢܐ ܘܐܚܢܢ ܒܓܗܢܡ. ܐܘܡܬܢ ܐܬܘܪܝܬܐ ܠܐ ܬܚܡܘܢܝ. ܒܪܘܢܐ ܕܐܘܡܬܢ ܐܚܢܢ ܒܕܪܝܚ ܠܘܡܐ ܠܚܕܟܡܐ ܒܝܬܘܬ̈ܐ ܕܝܠܗ ܐܝܫ ܣܟܣܐ ܟܝܬ ܣܘܪܝܐ ܚܕ ܒܪܘܢܐ ܚܕ ܫܡܐ ܕܥܪܒܝܐ. ܗܘ ܓܘ ܣܘܪܝܐ ܐܘ ܒܢܝ ܩܘܡ ܠܗ. ܫܡܐ ܒܪܘܢܐ ܕܐܘܡܬܢ ܡܬܘܝ ܫܡܐ ܕܥܪܒܝܐ ܠܓܢܝܗܝ. ܝܥܢܝ ܩܪܐ ܘܠܝܡ. ܗܡܢ ܙܘ ܩܡܠܐ ܣܒܒ ܦܪܦܝܘܬܢ ܡܣܦܪܬܢ، ܡܢ ܣܒܒ ܠܝܬܢ ܐܝ ܩܝܪܐ ܐܘܡܬܢܝܬܐ. ܠܐ ܡܕܐ ܐܚܟܝ ܝܚܝܕܬܐ ܠܐ ܡܟܪܘܙܐ ܒܘܬ ܐܘܡܬܢ ܐܬܘܪܝܬܐ. ܝܠܗ ܐܚܪ ܘܐܗܐ ܕܪܝ ܠܘܡܐ ܬܘܝ ܦܠܢܐ ܡܢܝ ܝܠܗ ܘܦܠܢܐ ܡܢܝ ܓܘ ܕܪܩܐ ܥܕܬܐ. ܠܐ ܡܕܐ ܩܡܘ ܗܪ ܡܣܠܝܬܐ ܠܕܐܢܝ ܕܝܢܐ ܦܠܚܐ ܫܪܝܪܐ، ܐܝܢܐ ܕܐܢܝ ܕܝܢܐ ܥܠܕܘܝ ܐܘܡܬܢ ܐܬܘܪܝܬܐ، ܕܘܢܐ، ܡܚܝܐ ܫܦܐ ܩܐ ܕܝܢ ܘܒܫܫܐ ܐܝܕܝܗܝ ܒܢ ܕܝܢܐ، ܒܓܢܒܐ ܒܢ ܕܝܢܐ، ܒܣܠܒܐ ܒܢ ܕܝܢܐ، ܣܦܘܝܐ ܒܢ ܩܐ ܥܠܕܘܝܐ ܕܝܢ، ܠܐ ܡܕܐ ܩܡܘܕܝ. ܝܥܢܝ ܐܗܐ ܠܐ، ܐܢܐ ܦܪܦܘܠܐ ܒܝܘܟܘܢ ܐܚܘܢܘ̈ܬܝ، ܐܢܐ ܗܘܝܐ ܚܙܘܪܐ ܘܒܠܟܐ ܐܚܪܢܐ ܦܪܦܠܚ ܒܝܘܟܘܢ، ܒܣ ܐܚܪܢܐ. ܡܫܝܚܐ ܦܪܘܩܐ ܕܥܠܡܐ ܦܪܝܫܐܝܬ ܐܢܐ ܕܝܢܐ ܩܪܝܐ. ܦܪܘܩܐ ܡܪܢ ܡܫܝܚܐ ܐܡܪܗ ܩܐ ܬܠܡܝ̈ܕܐ ܐܚܬܘܢ ܡܠܚܐ ܕܐܪܥܐ. ܐܢܐ ܒܐܡܪܐ ܩܐ ܕܝܘܟܘܢ ܐܣܝ ܡܠܚܐ ܡܫܐ. ܐܚܬܘܢ ܡܠܚܐ ܕܐܘܡܬܢ ܐܬܘܪܝܬܐ. ܦܪܦܘܠܐ ܒܐܚܬܘܢ ܩܪܝܐ ܠܝܬܘܢ ܡܪܕܢܐ ܢܩܠ ܠܫܝܢ ܕܟܪܐ. ܒܢ ܚܬܘ̈ܬܢ ܠܐ ܝܢܐ ܐܚܘܢܘ̈ܬܝ. ܗܠ ܐܝܡܢ ܐܢܫܐ ܡܠܚܐ ܕܝܬܘܢ ܕܡܝܟܐ ܘܛܠܝܐ ܫܢܬܐ ܚܡܩܬܐ. ܐܢܐ ܗܕܟܐ ܐܡܪܢ ܠܝ ܐܢܐ. ܠܐ ܫܡܥܝ ܫܘܠܛܢܝܘܬܐ، ܝܢ ܗܘܐ ܩܒܝܠܝܘܬܐ، ܘܐܝܟܐ ܒܪܝܐ ܘܐܝܟܐ ܐܣܝܐ، ܝܢ ܐܝܟܐ ܐܬܝܐ. ܚܕܟܡܐ ܗܒܪ ܡܫܝ ܗܘܢ ܫܘܠܛܢܐ ܓܘ ܫܘܬܦܘܬܐ ܡܢ ܩܕܡ ܟܠ ܡܢܕܝ، ܘܐܢܝ ܝܡܝܢܐ ܣܡܠܐ ܠܐ ܝܕܥܝ ܗܝܟ ܡܢܕܝ. ܘܐܚܬܘܢ ܐܣܘܪ ܗܘ ܕܡܝܟܐ ܓܢܒܪܐ، ܒܪܘܢ ܬܘܡܬܐ ܝܘܬܪܢܐ ܐܠܗܝܐ ܐܝܬܠܘܟܘܢ، ܘܕܡܝܟܐ ܩܡܘ؟ ܩܡܘ ܒܒܝ ܐܣܝܪܝ، ܩܡܘ ܐܢܐ ܪܓܐ ܕܝܘܟܘܢ ܦܪܦܘܠܐ ܒܝܘܟܘܢ؟ ܪܥܘܫܘܢ ܚܕܟܡ ܟܠܗ ܕܐܝܟܐ ܕܝܬܘܢ، ܓܘ ܐܡܪܝܟܐ، ܓܘ ܟܢܕܐ، ܓܘ ܝܘܪܘܦ، ܓܘ ܐܘܣܬܪܠܝܐ، ܓܘ ܐܝܟܐ ܕܝܬܘܢ ܝܐ ܒܒܝ ܥܙܝܙܝ ܘܝܬܘܢ، ܦܪܦܘܠܐ ܒܝܘܟܘܢ. ܐܚܟܝ ܐܢܐ ܐܚܟܝ ܐܝ ܡܙܘܕܬܝ ܡܪܐ ܐܝܟ ܡܩܒܠ ܠܗ ܐܠܘܟܘܢ ܐܚܬܘܢ ܐܠܗܐ ܘܕܐ ܩܝܣܐ ܠܐ ܡܚܘܦܘܢ. ܬܝܡܘܢ، ܡܗܡܙܡܘܢ. ܪܚܫܘܢ ܐܘܟܝ ܩܘܠ ܩܝܣܐ ܕܝܘܟܘܢ. ܐܝܢܐ ܩܝܣܐ ܕܐܘܡܬܐ ܐܬܘܪܝܬܐ ܚܫܘܒ ܠܗ ܐܢܫܐ. ܐܢܐ ܠܐ ܡܨܝ ܩܡܘܕܝ ܐܢܐ ܐܢܫܐ ܡܕܡܝܚܐ. ܐܚܟܝ ܐܝܐ ܘܐܠܗܐ ܝܗܒܠܘܟܘܢ ܚܝܠܐ ܘܚܘܠܡܢܐ ܡܝ ܡܝܩܪܐ ܘܠܡ ܥܙܝܙܝ. ܘܐܠܗܐ ܡܢܬܐ ܐܘܡܬܐ ܐܬܘܪܝܬܐ ܘܐܗܐ ܥܕܬܐ ܕܟܐ ܐܚܟܝ ܦܪܦܘܠܐ ܒܝܘܟܘܢ. ܒܪܘܢ ܘܒܢܬ ܐܘܡܬܐ ܡܙܝ ܬܒܝܡܘܢ ܠܐܗܐ ܥܕܬܐ. ܐܗܐ ܥܕܬܐ ܕܟܐ ܡܚܡܘܝܐ ܒܠܫܢܐ ܘܫܡܢ. ܘܐܢ ܐܗܐ ܥܕܬܐ ܘܠܐ ܦܪܩܐ، ܐܚܢܢ ܚܫܠܢ ܒܝܕܝܐ. ܡܝܩܪܐ ܬܝܕܘܪܘܣ. ܦܪܦܘܠܐ ܒܝܘܟܘܢ ܦܚܬܘܬܘ ܗܝܪܘܬܘ. ܡܝܩܪܐ ܬܝܕܘܪܘܣ. ܐܢܬ ܡܪܘ ܚܕ ܡܢܕܝ، ܝܥܢܝ ܐܢܬ ܬܚܡܢܬܘܟ ܝܠܗ ܩܕ ܥܕܬܐ ܕܡܕܢܚܐ، ܥܕܬܐ ܝܡܝܬܐ، ܓܘ ܟܠ ܐܬܪܐ ܕܝܠܗ ܒܚܝܐ، ܗܘ ܐܦܣܩܘܦܐ، ܗܘ ܒܝܕܥܝܐ ܝܠܗ ܡܪܥܝܬܐ ܕܗܘ ܐܬܪܐ، ܦܪܫ ܚܕܟܡܐ ܓܘܢܩ̈ܐ ܘܚܡܬ̈ܐ ܓܘ ܕܗܘ ܐܬܪܐ ܕܒܚܝܐ، ܒܚܕ ܐܦܣܩܘܦܐ ܕܥܕܬܐ ܕܡܕܢܚܐ، ܐܢܝ ܥܒܕ ܠܗܘܢ ܚܕ ܣܝܥܬܐ، ܘܡܢ ܕܐܢܝ ܣܝܥܬ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܚܨܐ ܓܘ ܐܘܣܬܪܠܝܐ، ܛܒ ܬܡܐ ܕܡܪܝ ܡܝܠܝܣ، ܓܘ ܝܘܪܘܦ، ܛܒ ܚܣܝܘܬܐ ܕܡܪܝ ܥܒܕܝܫܘܥ ܘܫܪܟܐ. ܝܥܢܝ ܐܢܝ ܐܦܣܩܘܦ̈ܐ ܕܐܝܬܠܢ، ܕܝܕܥܝ ܠܗܘܢ ܡܪܥܝܬܐ ܘܝܕܥܝ ܠܗܘܢ ܝܠ̈ܐ ܩܪܝܐ ܘܝܠܝܦܐ ܒܢܬ̈ܐ، ܕܐܝܬܠܗܘܢ ܚܘܒܐ ܐܘܡܬܢܝܐ، ܐܢܝ ܪܫܡܝ ܚܕܟܡܐ ܓܘܢܩ̈ܐ ܘܚܡܬ̈ܐ، ܘܚܪܬܐ ܟܠܗ ܓܡܥܝ ܓܘ ܚܕ ܟܢܘܫܝܐ ܟܠܢܝܐ، ܡܢ ܕܐܗܐ ܟܢܘܫܝܐ ܒܣܢܕܘ ܠܗ ܥܕܬܐ ܝܡܝܬܐ، ܐܢܐ ܬܚܡܢܬܘܟ، ܐܢܐ ܒܚܫܒܢ ܐܝܐ ܕܡܪܘ، ܠܐ ܝܠܗ؟ ܐܡܐ ܙܘܡܐ ܡܝܩܪܐ ܘܝܠܝܡ، ܗܕܟܐ ܒܥܝܢ ܐܢܐ. ܐܡܐ ܗܕܟܐ ܒܛܠܒܐ ܡܢ ܐܠܗܐ، ܐܡܐ ܩܕ ܟܘܡܪܐ ܪܒܐ ܩܕܝܫܘܬܐ ܕܡܛܠܟ ܒܨܠܘܬܗ، ܒܗܝܡܢܘܬܗ، ܒܓܘܪܐܬ ܐܘܡܬܢܝܬܐ ܕܝܠܗ ܨܦܝܐ ܘܕܟܝܐ، ܚܕ ܦܛܪܝܪܟܐ ܓܘ ܚܝ̈ܐ ܡܪܐ ܐܦ ܪܘܚܝ ܒܝܕܥܐ ܩܠܝ. ܐܝܕܐ، ܝܥܢܝ ܐܗܐ ܦܛܪܝܪܟܐ ܕܦܝܠ ܐܗܐ ܝܠܗ ܓܢܒܪܐ ܒܓܘܓܠܐ ܐܗܐ ܐܘܡܬܢ ܐܬܘܪܝܬܐ ܙܐ، ܦܪܦܘܠܚ ܒܝܘܟܘܢ. ܐܢܐ ܪܓܘܟܘܢ، ܝܐ ܚܝ̈ܐ ܒܒܝ، ܟܠ ܐܬܪܐ ܕܝܬܘܢ، ܐܦܣܩܘܦܐ، ܡܝܛܪܦܘܠܝܛܐ، ܐܚܬܘܢ ܒܬܚܪܐ ܠܘܟ، ܓܒܝ ܐܢܐ ܐܬܚܢ ܬܚܡܘܢܐ، ܠܐ ܡܪܡܪܝ ܓܘ ܦܘܠܝܛܝܩܝ. ܐܝܢܐ ܐܢܐ ܡܚܝܢܝ، ܓܘ ܕܐܝ ܥܕܢܐ ܐܝܡܢ ܕܐܢܐ ܥܒܪܝ ܓܘ ܕܗܘ ܚܕ ܐܣܝܐ ܝܢ ܚܕ ܝܠܝܦܐ ܝܢ ܚܕ ܟܘܡܕܝ ܥܒܪܝ ܡܚܝܢܝ، ܐܗܐ ܥܕܢܐ ܠܐ ܡܨܝ، ܬܫܬܪܝ ܠܐ ܡܨܝ ܚܕ ܐܢܫܐ ܐܚܪܢܐ ܣܢܕ ܠܝ، ܣܒܒ ܐܡܪܝ ܗܐ، ܗܘ ܐܠܗܐ ܕܐܝܬ ܠܗ ܫܗܕܐ، ܩܕ ܗܘ ܐܢܫܐ ܝܠܗ ܚܝܠ. ܘܝܠ، ܡܝܩܪܐ ܣܝ، ܐܡܪܬܝ ܐܢܐ ܚܝܠ ܠܐ ܗܡܢܝ. ܝܐ، ܡܝܩܪܐ ܬܝܕܘܪܘܣ. ܐܝܐ ܝܠܗ ܦܬܚܐ ܕܪܝ ܗܘܪܐ، ܐܟܐ ܦܪܦܠܬܐ، ܐܟܐ ܪܓܐ ܒܛܠܒܐ ܝܘܢ. ܝܐ، ܐܢܐ ܪܓܐ. ܡܝܩܪܐ ܬܝܕܘܪܘܣ، ܬܚܡܢܬܘܟ ܦܪܟܬܝܩܝܬܐ ܝܠܗ ܐܢ ܥܕܬܐ ܗܘܝܐ ܗܝܪܐ ܓܘ ܕܐܗܐ ܡܣܐܠܐ، ܣܒܒ ܓܘ ܟܠ ܐܬܪ̈ܘܬܐ ܐܝܬܠܢ ܐܦܣܩܘܦ̈ܐ، ܐܝܬܠܢ ܩܫܝܫ̈ܐ ܡܗܘܡܢ̈ܐ ܒܐܬܘܪܝܘܬܐ، ܒܥܕܬܐ، ܚܨܐ ܓܘ ܟܢܕܐ ܐܝܬܠܘܟ ܚܣܝܘܬܐ ܕܡܪܝ ܝܘܣܦ، ܓܘ ܝܘܪܘܦ ܐܝܬܠܘܟ ܚܣܝܘܬܐ ܕܡܪܝ ܥܒܕܝܫܘܥ، ܠܐܟܐ ܐܝܬܠܢ ܐܦܣܩܘܦ̈ܐ، ܚܨܐ ܡܪܝ ܐܦܪܝܡ ܓܘ ܐܪܝܙܘܢܐ ܝܠܗ، ܐܝܬܠܢ ܠܐܟܐ ܡܪܝ ܐܘܐ ܓܘ ܟܠܝܦܘܪܢܝܐ. ܝܥܢܝ ܐܢܝ ܡܪܐ ܕܪܫܡܝ ܚܕܟܡܐ ܓܘܢܩ̈ܐ ܚܡܬ̈ܐ. ܘܝܐ، ܐܚܪܢܐ ܐܘܐ ܝܠܗ ܟܘܡܪܐ ܪܒܐ ܕܐܬܘܪ ܚܕܬܐ ܝܠܗ ܩܪܢܐ. ܐܝܢܐ ܪܒܐ ܓܢܣ ܚܝܠ ܝܠܗ، ܐܝܢܐ ܥܒܕܝ ܠܗ ܠܐ ܚܕܝܐ. ܝܐ. ܒܣܝܡܐ ܪܒܐ، ܡܝܩܪܐ. ܐܚܟܝ ܦܪܦܠܬܐ ܐܝܐ ܝܠܗ، ܒܘ، ܐܚܟܝ ܐܦܢ ܐܣܝ ܚܢܐ ܒܣ ܕܡܘܚܢ ܢܟܐ. ܚܬܘܬܝ ܚܢܘܬܝ ܐܬܘܢ ܬܝܙܘ ܩܪܝ ܘܠܝܦܝ. ܘܐܠܠܗ ܥܝܒܐ، ܥܝܒܐ ܐܠܘܟܘܢ ܬܡܚܘܬܘܢ. ܐܚܟܝ ܐܝܐ ܝܠܗ، ܪܚܡܐ ܕܡܪܝܐ ܗܘܝܐ ܥܠܘܟܘܢ. ܘܐܠܗܐ ܡܢܬܐ ܕܐܘܡܬܢ ܚܝܕ ܘܚܝܐ ܐܘܡܬܢ ܐܬܘܪܝܬܐ. ܒܣܝܡܐ ܪܒܐ، ܒܣܝܡܐ. ܚܙܝ ܐܝܡܢ ܕܝܗܘܕܝ̈ܐ ܦܝܫܐ ܗܘܘ ܛܪܝܕܐ ܡܢ ܐܬܪܐ ܕܒܒܘ̈ܬܝܗܝ، ܪܒܐ ܕܪ̈ܐ ܡܢ ܩܕܡ ܡܢܢ. ܐܢܝ ܗܝܟ ܠܐ ܝܢܐ ܗܘܝܐ ܟܘܟܒܢܐ ܐܝܟ ܕܚܘܝܐ ܐܚܢܢ ܓܘ ܡܕܢܚܐ ܐܚܢܢ. ܗܠ ܦܠܫܐ ܬܒܝܠܝܐ ܩܕܡܝܐ، ܝܘܚ ܗܘܐ ܚܕ ܚܝܠܐ ܓܘ ܡܕܢܚܐ. ܒܬܪ ܗܕܐ ܗܘܐ ܠܗ ܠܘܝ ܕܝܢ، ܐܝܢܐ ܠܘܝ ܕܝܢ ܐܢܓܠܣܢܝܐ ܛܘܠܗ ܒܟܐܦܐ ܒܝܗ، ܥܒܝܕܐ ܗܘܐ ܚܕ ܩܛܝܐ ܒܐܝܕܐ ܕܐܢܓܠܣܢܝܐ. ܐܚܢܢ ܐܝܢܐ ܝܗܘܕܝܘܬܐ ܠܐ ܝܠܗ ܗܘܝܬܐ ܚܕ ܚܝܠܐ، ܗܡ ܡܢ ܦܠܬܐ ܐܚܪܝܬܐ ܢܦܠ ܠܗܘܢ ܘܚܕ ܓܗܐ ܦܝܫ ܠܗܘܢ ܦܪܩܐ ܡܢ ܓܘ ܐܬܪܐ ܕܡܘܠܟܢܐ، ܐܬܪܐ ܕܟܢܥܢ. ܓܘ، ܡܘܕܟܪܝ ܩܬܘܟܘܢ، ܫܢܬܐ 1914 ܥܕܢܐ ܕܥܘܣܡܢܠܝܐ ܚܟܡܝ ܗܘܘ ܓܘ census ܕܝܗܝ، ܕܥܘܣܡܢܠܝܐ ܕܝܢܐ ܫܩܝܠܐ، ܓܘ ܝܣܪܝܠ ܐܝܬ ܗܘܐ ܚܕܟܡܐ ܙܘܕܐ ܡܢ 12000 ܝܗܘܕܝ̈ܐ، ܓܘ ܟܠܗ فلسطين ܕܗܕܝܐ ܒܩܪܝܐ ܝܘܢ. ܐܝܢܐ ܐܚܢܢ ܝܘܚ ܗܘܐ ܗܠ ܦܠܫܐ ܬܒܝܠܝܐ ܩܕܡܝܐ ܝܘܚ ܗܘܐ ܚܕ ܚܝܠܐ، ܟܘܟܒܢܐ ܓܘ ܡܕܢܚܐ. So ܐܚܢܢ، ܝܥܢܝ ܪܒܐ ܐܚܘܠܬܢ ܒܘܫ ܨܦܝܝ ܗܘܐ ܡܢ ܕܝܗܘܐ ܝܗܘܕܝܘܬܐ ܓܘ ܕܘܢܝܐ. ܐܝܢܐ ܐܝܡܢ ܕܗܪܙܠ ܓܡܝܥ ܠܗ ܓܘ ܒܝܢܐ ܘܡܘܬܒ ܠܗ ܒܢܘܪܐ ܩܐ ܚܕ ܝܣܪܝܠ ܚܕܬܐ، ܦܠܚ ܠܗܘܢ ܥܠܘܗ. ܒܢܘܢ̈ܐ ܘܒܢܬ̈ܐ ܡܗܘܡܢ̈ܐ ܕܒܢܝ̈ ܝܣܪܝܠ، ܕܝܗܘܘ ܝܠܝܦ̈ܐ ܩܪܝ̈ܐ ܕܘܠܬܡܢܕ̈ܐ. ܚܕ ܡܢܝܗܝ ܝܗܘܐ ܐܗܐ ܟܠܦܬܐ ܕRothschild، ܕܝܗܘܐ ܝܗܘܕܝܬܐ ܓܘ ܝܘܪܘܦ. ܐܢܝ ܝܗܒܠ ܠܗܘܢ 50 ܡܠܝܘܢ̈ܐ pound sterling ܩܐ Great Britain، ܩܕ Balfour ܝܗܘܐ وزير خارجية ܕܝܗ، ܐܘܦ ܝܗܘܕܝܐ ܝܗܘܐ. ܘܥܕܢܐ ܕBalfour ܝܗܘܐ prime minister، ܝܗܘܐ وزير، ܝܡܪܝ ܗܘܐ colonial minister، prime minister ܕܐܢܓܠܣܢܝ̈ܐ ܝܗܘܐ Benjamin Disraeli، ܝܗܘܐ ܐܘܦ ܝܗܘܕܝܐ. ܘܗܘ ܚܒܪܐ ܕܒܝܟܬܘܪܝܐ ܝܗܘܐ ܪܒܐ، ܐܝܬ ܗܘܐ ܠܣܛܘܬܐ ܡܢܗ. So، ܐܝܢܐ ܒܢܘܪܐ ܡܘܬܒ ܠܗ ܗܪܙܠ، ܠܐ Balfour، ܠܐ Benjamin Disraeli، ܡܘܬܒ ܠܗ Balfour، ܗܪܙܠ، ܐܝܢܐ ܡܫܘܬܐܣ ܠܗ ܚܕ ܟܢܘܫܝܐ، ܚܕ ܡܘܬܒܐ، ܐܝܬ ܗܘܐ ܠܗ ܐܝܕܬ̈ܐ ܪܒܐ ܦܪ̈ܝܫܐ ܩܐ ܝܗܘܕܝܘܬܐ ܓܘ ܕܘܢܝܐ ܕܒܪܢܫܘܬܐ، ܗܠ ܐܕܝܐ ܐܢ ܕܝܢܐ ܓܡܝܥܐ ܓܘ ܝܣܪܝܠ، ܫܡܢ̈ܐ ܦܪ̈ܝܫܐ ܝܢܐ. ܐܢ ܕܝܗܘܐ ܓܘ ܐܝܪܢ ܫܡܢ̈ܐ ܦܪ̈ܣܝܐ ܝܗܘܐ، ܚܫ ܠܗܘܢ ܩܐ ܝܣܪܝܠ. ܐܢ ܕܝܗܘܐ ܓܘ ܥܝܪܩ ܫܡܢ̈ܐ ܥܪܒܝܐ ܚܫ ܠܗܘܢ ܠܦܠܣܛܝܢ. ܐܢ ܕܝܗܘܐ ܓܘ Spain، ܓܘ ܬܫܟܘܣܠܘܒܟܝܐ، ܓܘ ܪܘܣܝܐ، ܟܠ ܫܡܢ̈ܐ ܝܗܘܐ ܫܡܢ̈ܐ ܢܘܟܪ̈ܝܐ. ܐܝܢܐ ܗܘ ܫܟܝܪܐ ܫܡܐ ܕܐܠܗܐ، ܐܚܢܢ ܓܢܢ ܐܝܬ ܡܢ ܫܡܢ̈ܐ ܐܬܘܪ̈ܝܐ، ܕܕܝܫܘ، ܣܪܓܘܢ، ܐܫܘܪ، ܢܝܢܘܣ، ܢܝܢܘܐ، ܫܡܝܪܢ. ܐܚܢܢ ܪܒܐ ܐܚܘܠܬܢ ܒܘܫ ܨܦܝܝ ܝܠܗ ܡܢ ܕܝܗܘܐ ܝܗܘܕܝܐ ܡܢ ܩܕܡ ܚܕ 50، 60 ܫܢ̈ܐ. ܐܝܢܐ ܐܝܟ ܕܐܢܬ ܒܐܡܪܐ، ܪܘܫܘܢ، ܐܬܘܪ̈ܝܐ ܪܫܐ ܝܢܐ. ܐܚܟܝ ܙܕܘܥܬܐ ܕܐܬܘܪ̈ܝܐ ܝܠܗ، ܘܐܚܢܢ ܐܡܝܪܐ ܝܘܚ ܪܒܐ ܓܗ̈ܐ، ܗܘ ܕܝܠܗ ܢܝܣܘ ܚܘܘܐ ܡܢ ܚܘܪܐ ܙܕܥ. ܪܒܐ ܡܘܬܒ̈ܐ، ܪܒܐ ܫܘܬܐܣ̈ܐ ܩܝܡܐ ܝܢܐ ܓܘ ܐܘܡܬܢ ܐܬܘܪܝܬܐ، ܚܪܬܐ ܟܠ ܚܕ ܡܚܝܐ ܝܠܗ ܓܘ ܓܝܒܐ ܕܓܢܗ، ܚܝܫܐ ܠܒܝܬܐ. ܘܝܢܐ ܣܦܝܢ̈ܐ ܓܢܗ. ܐܚܢܢ ܒܥܝܚ ܚܕ ܟܢܘܫܝܐ ܕܟܝܐ ܨܦܝܐ ܡܢ ܒܢܘܢ̈ܐ ܘܒܢܬ̈ܐ ܩܪܝ̈ܐ ܡܘܪܕܢ̈ܐ ܝܠܝܦ̈ܐ ܓܘ ܐܘܡܬܢ. ܐܚܢܢ ܟܠܚ ܚܕ ܓܒܐ. ܐܚܢܢ ܐܝܟ ܕܐܡܪܝ ܠܫܢܐ ܐܢܓܠܣܢܝܐ، we failed. ܟܠ ܐܢܝ ܓܒܢ، ܫܘܬܐܣܢ، ܐܢܝ ܫܥܝܪ̈ܢ، ܡܚܘܪ̈ܢ، ܙܡܪ̈ܢ، ܐܘܡܬܐ ܘܢܝܢܘܐ ܘܒܒܠ، ܐܢܝ ܟܠܗ ܚܘܪܝ ܚܫ ܠܗܘܢ. ܐܚܢܢ ܒܥܝܚ ܠܢ ܚܕ ܬܚܡܢܬܐ ܪܒܐ ܪܒܐ ܦܪܝܫܬܐ. ܚܕ ܬܚܡܢܬܐ ܡܚܠܝܬܐ ܕܗܘܝܐ ܦܪܝܫܬܐ ܡܢ ܟܠ ܬܚܡܢܝܬ̈ܐ ܕܕܥܒܪ. ܐܝ ܬܚܡܢܬܐ ܩܕܡܝܬܐ ܓܡ ܡܬܚ ܠܗ ܐܬܘܪ ܡܢ ܩܕܡ ܟܠ ܡܢܕܝ. ܬܡܢܚ ܒܩܘܝܡܐ ܐܬܘܪܝܐ ܡܢ ܩܕܡ ܟܠ ܡܢܕܝ. ܐܝܬ ܬܪܝ، ܪܦܚ ܐܝܕܐ ܡܢ ܫܒܛܝ ܘܫܒܛܘܟ ܘܐܝܬܘ ܘܐܝܬܘ. ܩܐ ܛܘܦܣܐ ܓܘ ܒܪܢܫܘܬܐ ܐܕܝܘܡ، ܐܢ ܫܒܛ̈ܐ ܕܒܘܫ ܝܢܐ ܦܝܫܐ ܝܕܝܥܐ ܟܬܝܒܐܝܬ ܓܘ ܬܫܥܝܬܐ ܕܒܪܢܫܘܬܐ ܘܟܪܣܛܝܢܘܬܐ، ܝܢܐ 12 ܫܒܛ̈ܐ ܒܢܝ̈ ܝܣܪܝܠ. ܐܝ ܐܡܝܪܘܢ ܩܬܘܟܘܢ ܪܒܐ ܓܗ̈ܐ. ܐܝܢܐ ܗܝܟ ܚܙܝܬܘܢ ܚܕ ܝܗܘܕܝܐ ܐܡܪ ܐܢܐ ܡܢ ܫܒܛܐ ܕܠܘܝ ܝܘܢ، ܝܢ ܚܕ ܝܗܘܕܝܐ ܐܡܪ ܐܢܐ ܡܢ ܫܒܛܐ ܕܒܢܝܡܝܢ ܝܘܢ، ܝܢ ܚܕ ܝܗܘܕܝܐ ܐܡܪ ܐܢܐ ܡܢ ܫܒܛܐ ܕܝܗܘܕܐ ܝܘܢ. ܠܐ، ܐܝܢܐ ܟܠܗ ܝܢܐ ܝܣܪ̈ܠܝܐ. ܐܝܬܠܢ ܩܪܝܬܐ، pardon. Pardon? ܐܠܘ، ܫܠܡܐ ܥܠܘܟ ܡܝܩܪܐ ܘܝܠܝܡ. ܪܒܐ ܒܫܝܢܐ ܡܝܩܪܐ ܓܢ ܦܘܠ. ܪܒܐ ܒܫܝܢܐ ܐܚܘܢܐ. ܕܐܟܝ ܝܬܘܢ؟ ܒܣܝܡܐ ܐܚܘܢܐ. ܕܐܟܝ ܝܠܗ ܥܕܢܐ ܐܝܬܠܘܟ ܦܝܫܐ؟ ܗܝ، ܦܩܕ، ܦܩܕ. ܗܝ، ܩܐ ܕܝܘܟ ܟܠ ܥܕܢܐ ܒܥܝܬ ܐܝܬܠܢ ܥܕܢܐ ܩܐܠܘܟ. Good, thank you, thank you so much. ܒܣܝܡܐ. ܒܣܝܡܐ ܪܒܐ. ܦܩܕ. Thank you. ܒܣܝܡܐ ܪܒܐ ܩܐ ܕܐܢܐ ܚܒܪ̈ܢܐ ܘܡܛܥܢܝܬ̈ܐ ܫܦܝܪ̈ܐ ܘܒܕܘܟܬܐ ܘܫܘܠܐ. ܐܚܟܝ ܐܝܬ ܠܝ ܬܠܬܐ ܐܪܒܥܐ ܡܢܕܝܢ̈ܐ ܕܒܥܝܢ ܟܪܝܘܬܐ ܦܩܕ. ܒܢܘܢ ܩܐ ܕܝܘܟ. ܐܝܬ ܚܕ، ܐܚܢܢ ܐܝܟ ܕܡܒܝܘܢܐ ܝܠܗ ܗܠ ܐܕܝܐ ܡܦܫܡܢܬܐ ܝܠܗ ܕܝܘܚ ܒܫܡܥܐ ܫܪܝܟܘܬܐ ܕܡܘܚܒܢ ܫܡܥܢ̈ܐ ܕܐܗܐ ܚܘܪܙܐ ܘܚܝܠܢ. ܠܐܟܐ ܐܢܐ ܒܥܝܢ ܡܚܫܚܢ ܚܕ ܡܢܕܝ ܩܐ ܕܝܘܟ. ܐܚܢܢ ܐܝܬܠܢ ܐܕܝܐ ܬܠܬܐ ܐܪܒܥܐ ܫܡܢ̈ܐ، ܡܚܫܘܚܐ ܝܘܢ ܩܕ ܟܡܐ ܕܓܠܕܘܬܐ ܡܨܚ ܬܦܩܚ، ܣܒܒ ܐܝܬܠܢ ܚܝܠܐ ܦܪܝܫܐ، ܘܐܢܐ ܣܚܣܘܝܐ ܝܘܢ ܚܕ ܕܪܝܐ ܡܢܕܝܢ̈ܐ ܒܥܝܢ ܡܕܥܢܘܟ ܘܡܕܥܢ ܩܐ ܫܡܥܢ̈ܐ ܡܘܚܒ̈ܐ، ܩܕ ܦܪܝܡܐ ܝܘܢ ܘܚܬܪܓܡ ܝܘܢ ܩܕ ܠܐ ܝܘܚ ܗܪ ܐܚܟܝ ܐܚܢܢ ܓܪܘܒܐ ܐܚܝܠ. ܐܝܬܠܢ ܗܪ ܐܝܟ ܦܩܘܕܐ، ܕܘܟܬܘܪ̈ܐ، ܐܢܓܝܢܝܪ̈ܐ، ܦܪܘܦܣܘܪ̈ܐ، ܡܠܬܝ̈ܐ، ܪܒܐ ܝܢܐ ܒܠܝܓܐ، ܒܠܟܐ 40، 50 ܓܒ̈ܐ ܐܢܫ̈ܐ ܗܡܙܘܡܐ ܝܢܐ ܓܘ ܕܐܗܐ. Paltalk ܝܠܗ، ܢܝܢܘܐ ܝܠܗ، email ܗܘܐ ܝܢܐ، ܟܠܗ ܚܕܟܐ ܦܝܫܐ ܨܗܝܐ ܝܢܐ ܠܕܐܟܝ ܠܕܝܗ ܕܡܩܪܘܒܐ ܝܘܬ ܡܘܕܝ ܥܒܪܐ. ܐܟܐ. ܦܐ ܐܚܢܢ ܟܡ ܒܛܠܒܐ ܐܗܐ ܣܝܥܬܐ ܫܬܐܣܚ ܠܗ ܪܒܐ ܓܠܕܐ ܘܐܢܐ ܚܕ ܡܢܝܗܝ ܝܘܢ ܓܡܥܚ، ܩܕ ܡܨܚ ܫܩܠܚ ܦܣܘܥܬܐ ܕܚܕ ܠܝܗܒܐ ܘܠܫܩܠܐ ܡܢ ܕܐܢܐ ܓܒܢ̈ܐ ܟܠܗ ܕܝܢܐ ܚܕܪܝܐ، ܡܕܘܥܐ ܩܕ ܫܪܘܟܚ ܒܕܐܟܝ ܝܠܕܝܗ، ܘܐܚܢܢ ܗܪ ܦܘܩܕܘܟ ܢܝܫܢ ܝܠܗ ܐܬܘܪܝܘܬܐ، ܝܢ ܐܫܘܪܝܘܬܐ. ܐܝܐ ܝܠܗ number one ܒܥܝܚ. Okay، ܐܝܬ ܚܕ ܡܢܕܝ ܐܚܪܢܐ ܡܝܩܪܐ ܘܝܠܝܡ. ܐܚܢܢ ܠܐܟܐ ܓܪܓ ܚܕܟܡܐ ܒܘܫ ܥܒܕܚ ܠܗ ܗܣܢܝ ܡܘܕܝ ܝܠܗ ܚܝܠܢ، ܡܘܕܝ ܝܠܗ ܡܥܢܝܐ. ܐܚܢܢ ܠܐܟܐ ܗܡܙܘܡܐ ܝܘܚ، ܐܝܢܐ ܗܡܙܘܡܐ ܩܕ ܠܐ ܗܘܝܐ ܙܚܡܬ ܩܐ ܐܚܪ̈ܢܐ ܕܚܙܝ ܠܗ ܙܚܡܬ، ܫܡܥܢ̈ܐ ܡܘܚܒ̈ܐ. ܝܕܥܢ ܚܕܟܡܐ ܡܢܗ ܦܪܡܝ ܠܗ وهي طايرة ܐܝܟ ܕܐܡܪܝ ܥܝܪܩܝ̈ܐ. ܐܝܢܐ ܒܘܫ ܨܦܝܝ ܝܠܗ ܐܚܢܢ ܢܝܫܐ ܕܗܡܙܡܬܢ ܗܘܝܐ ܥܒܕܚ ܠܗ ܐܗܘܠ ܗܣܢܝ. ܡܘܬܒܐ ܐܚܟܝ ܐܚܢܢ ܒܥܝܚ ܡܕܥܝܚ ܩܕ ܐܝܐ ܪܩܝܬܐ ܕܐܬܘܪ ܦܪܣܘ ܝܠܗ ܩܡܘܕܝ، ܒܥܝܚ ܐܚܟܝ ܕܓܒܝ ܐܪܚ ܦܘܩܕ ܠܘܟ ܬܠܬܐ ܐܪܒܥܐ ܓܢܬ̈ܐ ܡܢ ܟܠ ܣܝܥܬ، ܡܢ ܟܠ ܡܕܝܢܬܐ ܝܢ ܐܬܪܐ، ܗܘܝܐ ܚܝܠܐ ܕܐܟܝ ܡܝܬܚ ܠܗ ܠܐܝܬܘܬܐ ܫܘܬܐܣܐ. ܠܐ ܚܘܫܚ، ܣܒܒ ܥܕܢܐ ܕܝܘܚ ܗܡܙܘܡܐ ܒܗܘܝܐ ܝܠܗ ܚܕܟܡܐ ܙܚܡܬ ܩܐ ܕܝܗܝ. ܐܡܪܐ ܝܘܚ ܚܘܝܕܐ ܫܘܬܐܣܐ ܠܡܕܐ ܡܘܕܝ، ܒܠܟܐ ܫܩܠܝ ܠܗ ܚܕܟܡܐ ܡܢܗ ܪܒܐ ܝܠܗ ܘܠܝܬܢ ܒܠܟܐ ܗܘ ܒܘܣܡܐ ܕܥܒܪܝ ܓܘ ܚܕ ܩܨܬ ܕܝܢܐ ܡܚܫܒܐ ܪܒܐ ܪܘܝܚܬܐ ܝܠܗ. ܦܐ ܡܘܕܝ ܓܪܓ ܐܡܪܚ، ܐܚܢܢ ܕܘܙܘܬܐ ܚܝܠܢ ܝܢ ܚܝܠ ܣܝܥܬܐ ܕܝܢ ܒܬ ܗܘܝܐ، ܐܝܟ ܕܝܠܗ ܐܕܝܐ ܚܝܠ ܕܝܝ ܦܪܨܘܦܝܬܐ، ܘܚܙܚ ܚܝܠܘܟ ܝܐ ܡܝܩܪܐ ܦܢܘܐܝܠ، ܚܝܠܘܟܘܢ ܡܘ ܒܬ ܗܘܝܐ، ܐܝܡܢ ܕܗܘܚ ܓܘ ܣܝܥܬܐ، ܝܗܒܚ ܫܩܠܚ ܡܢܘܟܘܢ ܩܕ ܝܕܥܚ ܐܝܟܐ ܒܟܠܝܐ ܒܕܘܙܘܬܐ. ܐܚܢܢ ܠܐܟܐ ܡܘܕܝ ܝܠܗ ܢܝܫܢ ܐܕܝܐ؟ ܥܒܕܚ ܠܗ ܗܣܢܝ ܪܒܐ. ܡܘ ܒܥܝܚ؟ ܐܚܢܢ ܒܥܝܚ ܣܝܥܬܐ ܬܠܬܐ ܐܪܒܥܐ ܓܢܬ̈ܐ ܓܘ ܟܠ ܕܘܟܬܐ، ܓܘ ܟܠ ܡܕܝܢܬܐ ܓܘ ܗܡܙܡܝ. ܢܝܫܢ ܗܠܒܬ ܗܘ ܝܠܗ ܩܕ ܡܛܚ ܠܚܕ ܚܘܬܡܐ ܠܢܣܒܬ ܚܕ ܫܘܬܐܣܐ ܟܠܢܝܐ. ܒܝܕ ܕܐܝܐ، ܐܝܡܢ ܫܪܚ، ܝܥܢܝ ܡܢ ܐܝܐ ܐܬܝܐ ܠܐܝܬܘܬܐ ܐܗܐ ܡܢܕܝ ܪܒܐ ܗܣܢܝ، ܡܘܕܝ ܒܬ ܗܘܐ؟ ܚܕ ܫܬܐ ܝܠܗ open ܩܐ ܟܠܗ ܓܒܢ̈ܐ ܣܘܪ̈ܝܐ، ܩܐ ܟܠܗ ܐܫܘܪ̈ܝܐ ܒܬ ܝܕܥܝ ܐܝܡܢ ܕܐܝܬ ܐܚܢܢ ܐܗܐ ܣܝܥܬܐ ܕܝܢ ܐܠܒܠ ܟܬܒܐ، ܒܝܗܒܐ ܒܫܩܠܚ ܡܢ ܕܐܢܐ ܓܢܒܪ̈ܐ، ܗܘܢܢ̈ܐ، ܥܬܝܪ̈ܐ، ܕܝܢܐ ܒܝܗܒܐ ܒܫܩܠܐ، ܐܚܢܢ ܠܐܟܐ ܒܠܟܐ ܠܐ ܝܘܚ ܒܝܕܥܝܐ ܒܝܗ، ܣܒܒ ܠܐ ܝܘܚ ܒܝܗܒܐ ܒܫܩܠܐ. ܦܐ ܐܚܢܢ ܠܐܟܐ ܩܕ ܗܘܝ ܠܘܟ ܫܡܥܢ̈ܐ، ܩܕ ܗܘܝ ܠܘܟ ܐܢܫ̈ܐ ܕܟܬܒܝ، ܐܝܟ ܐܪܚ ܦܘܩܕ ܠܘܟ، ܐܢ ܠܝܬ ܠܗܘܢ ܥܕܢܐ ܬܠܝܦܘܢܐ، ܐܗܐ email ܡܘܬܒܐ ܠܘܟ ܗܘ ܪܒܐ ܒܣܝܡܐ، ܐܝܢܐ ܡܢܕܪܫ طبعاً ܦܝܫܐ دائمين ܗܠ ܚܘܪܙܘܟ ܦܪܩ. ܘܕܬܪܝ ܐܝܬ ܗܘܐ ܚܕ ܚܝܠ، ܚܕܟܡܐ ܦܪ̈ܨܘܦܐ ܐܡܪܐ ܩܐ ܕܝܝ ممكن ܝܠܗ ܡܝܩܪܐ ܘܪܒܐ ܗܡܙܘܡܐ ܝܠܗ ܣܘܕܢܐ ܘܨܦܝܝ، ܚܕܟܡܐ ܒܘܫ ܡܪܝܚ ܠܗ، ܣܒܒ ܚܕ ܬܪܝ calls ܒܐܬܝܐ ܝܢܐ ܦܪܩܐ ܝܠܗ، ܒܠܟܐ ܕܐܢܫ̈ܐ ܒܗܘ ܝܘܡܐ ܩܕܡܝܐ ܠܝܬ ܠܗܘܢ ܦܪܣܬ ܕܗܡܙܡܝ، ܐܝܢܐ ܒܝܘܡܐ ܕܬܪܝ ܒܫܡܥܐ ܝܢܐ، ܐܝܢܐ ܠܐ ܡܨܝ ܗܡܙܡܝ ܒܝܘܡܐ ܕܬܪܝ. ܫܒܘܩ ܝܠܗ ܕܘܝܢܐ. ܚܝܠܝ ܡܘܕܝ ܝܠܗ ܡܝܩܪܐ ܘܝܠܝܡ، ܗܪ ܒܟܪܝܘܬܐ ܕܐܡܪܢ، ܐܚܢܢ ܐܗܐ ܣܝܥܬܐ ܕܝܢ، ܐܘ ܐܢܐ ܝܥܢܝ ܡܚܫܚܬܝ ܦܪܨܘܦܝܬܐ، ܝܠܗ ܐܚܢܢ ܐܚܟܝ ܒܥܝܚ ܥܒܕܚ ܠܗ ܪܒܐ ܣܢܝ، ܐܪܒܥܐ ܚܡܫܐ ܓܢܬ̈ܐ ܓܘ ܟܠ ܓܒܐ ܘܒܝܗܒܚ ܫܩܠܚ ܡܢܝܗܝ. ܘܐܡܪܚ ܚܙܘ، ܒܥܝܚ ܐܚܢܢ ܡܢܘܟܘܢ ܕܗܡܙܡܝܬܘܢ ܐܚܟܝ future ܡܝܘܝܐ ܐܗܐ ܫܘܬܐܣܐ ܠܚܘܬܐ. ܠܐ ܐܡܪܚ ܐܕܝܐ ܒܥܝܚ ܚܕ ܫܘܬܐܣܐ ܟܠܢܝܐ ܘܗܕܟܐ ܒܚܙܝܐ ܝܘܢ ܙܚܡܬ. ܐܡܢܐ ܒܥܝ ܣܝܥܬܐ، ܒܥܝ ܫܘܬܐܣܐ، ܒܥܝ ܗܕܟܐ. ܐܝܐ، ܡܝܩܪܐ ܓܢ، ܐܚܢܢ ܒܥܝܚ ܥܒܕܚ ܠܗ ܣܢܝܘܬܐ. ܝܐ، ܡܝܩܪܐ ܓܢ، ܐܝܐ ܣܝܥܬܐ ܕܐܝܬ ܐܢܬ ܚܕ ܡܢܝܗܝ ܕܥܒܝܕܐ volunteer ܗܕ ܒܣܝܡܐ، ܘܐܚܪܢܐ ܐܝܬܠܢ ܚܕ ܬܪܝ ܬܠܬܐ ܟܬܝܪ ܐܚܪܢܐ، ܐܝܐ ܣܝܥܬܐ ܪܒܐ ܒܓܠܕܘܬܐ ܒܬ ܬܠܝܦܘܢ̈ܐ ܡܕܥܚ ܠܗܘܢ ܩܐ ܟܠܘܟܘܢ، ܚܕ ܩܐ ܕܗܘ ܐܚܪܢܐ ܩܪܝܬܘܢ، ܐܚܬܘܢ ܓܡܥܝܬܘܢ ܚܕ ܕܘܟܬܐ ܠܚܡܐ ܩܐ ܟܠܘܟܘܢ، ܘܡܬܝܬܘܢ ܚܕܟܡܐ ܢܘܩܙ̈ܐ ܘܚܕܟܡܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܐܚܬܘܢ ܒܬ ܗܘܝܬܘܢ ܗܝ ܣܝܥܬܐ ܕܫܘܪܝܐ ܠܗ ܐܗܐ ܩܨܬ ܕܚܕ ܟܢܘܫܝܐ ܐܘܡܬܢܝܐ، ܟܠܢܝܐ ܥܡܡܝܐ، ܚܠܝܬܐ ܩܐ ܐܬܘܪ ܚܕܬܐ. ܐܚܬܘܢ ܒܬ ܗܘܝܬܘܢ ܒܕܡܝܘܬܐ ܕܗܘ ܗܪܙܠ ܕܓܡܝܥ ܠܗ ܓܘ ܘܝܢܐ، ܡܘܬܒ ܠܗ ܒܢܘܪܐ ܩܐ ܝܣܪܝܠ ܚܕܬܐ. ܐܚܬܘܢ ܐܢܝ ܒܬ ܗܘܝܬܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܐܢܐ ܬܚܡܢܬܝ ܝܠܗ ܐܚܢܢ ܡܢ ܩܝܬ ܐܬܘܪ ܕܘܟ ܡܪܐ ܩܬܘܟܘܢ، ܩܕ ܐܗܘܠܬܢ ܪܒܐ ܪܒܐ ܫܩܝܠܐ ܐܝܟ ܐܘܡܬܐ. ܘܠܐ ܒܥܝܢ ܥܒܕܢ ܬܢܝܬܐ، ܓܘ ܐܬܪܐ ܦܪܘܩܢ ܝܢܐ، ܓܘ ܓܠܘܬܐ ܒܬ ܦܫܪܚ، ܘܫܪܟܐ ܫܪܟܐ ܕܥܠܢ̈ܐ ܐܚܪ̈ܢܐ. ܘܚܕܟܡܐ ܒܢܘܢ̈ܐ ܓܘ ܓܠܘܬܐ ܒܪܚܫܐ ܝܢܐ ܓܘ ܫܘܠܢ̈ܐ ܪܒܐ ܠܐ ܒܣܝܡ̈ܐ، ܡܦܠܚܐ ܝܢܐ ܓܘ ܟܪܘܬܡܐ، ܡܢ ܣܒܒ ܠܝܬܠܢ ܡܕܪ̈ܫܝܬܐ، ܠܝܬܠܢ ܕܘܟܢ̈ܐ ܕܓܡܥܝ، ܕܣܬܪܝܢܝ ܠܗ ܓܢܗ، ܒܚܒܛܐ ܝܢܐ ܓܘ ܢܘܟܪ̈ܝܐ، ܘܐܗܐ ܩܨܬ drugs ܪܒܐ ܝܠܗ ܚܘܠܢܬܐ ܝܠܗ ܓܘ ܝܠ̈ܐ ܒܢܬ̈ܐ ܕܝܢ، ܡܦܫܡܢܬܐ ܪܒܐ ܓܘ ܓܠܘܬܐ. ܒܘܬ ܗܕܐ، ܒܥܝܢ ܐܚܟܝ ܐܡܪܢ ܚܕ ܡܢܕܝ. ܐܢܐ ܬܚܡܢܬܝ ܝܠܗ ܗܕܟܐ. ܐܘܡܬܐ ܕܝܗ ܝܠܗ ܚܕ ܦܪܨܘܦܐ ܪܒܐ ܪܒܐ ܡܪܝܥܐ، ܕܟܬܘܪ ܩܡ ܨܚܨܝ ܠܗ، ܐܡܝܪܗ ܩܬܗ، My friend, you have 6 months to live. ܐܝܢܐ ܐܝܬܠܝ ܚܕ ܕܪܡܢܐ ܠܐ ܝܘܚ ܓܪܒܗ. ܐܘܐ ܒܠܟܐ ܡܚܢܐ ܩܬܘܟ ܒܚܝܬ ܩܐ ܪܒܐ ܪܒܐ ܫܢ̈ܐ. So ܐܗܐ ܟܢܘܫܝܐ ܕܝܘܚ ܓܪܘܒܐ ܩܕ ܒܥܝܚ ܠܗ ܠܐܝܬܘܬܐ، ܝܠܗ ܐܝܟ ܕܗܘ miracle medicine. ܐܗܐ ܐܢܫܐ ܗܘܐ ܠܗ 6 ܝܪ̈ܚܐ ܝܗܒܐ ܥܕܢܐ، ܕܟܬܘܪ. ܐܗܐ ܚܡܛܐ ܡܚܝ ܠܗ ܩܬܗ. He got nothing to lose. ܐܚܢܢ ܦܪܘܩܢ ܝܢܐ. So ܐܗܐ ܟܢܘܫܝܐ ܐܢ ܠܐ ܡܝܬܚ ܠܗ ܠܐܝܬܘܬܐ ܒܓܠܕܘܬܐ ܘܗܘܐ ܚܕ ܦܘܪܩܢܐ ܩܐ ܐܘܡܬܢ، ܐܗܘܠܬܢ ܚܪܒܐ ܝܠܗ. ܦܩܕ. ܦܩܕ. ܡܝܩܪܐ ܘܝܠܝܡ، ܚܕ ܡܢܕܝ ܐܚܪܢܐ، ܐܢܐ ܪܒܐ ܣܙܓܘܪܐ ܝܘܢ ܒܕܐܗܐ ܚܒܪܐ ܕܡܝܩܪܐ ܬܝܘܕܘܪ، ܕܐܡܪܐ ܝܠܗ، ܝܥܢܝ، ܐܢܫ̈ܐ ܕܥܕܬܐ ܘܐܢܬ ܦܘܩܕ ܠܘܟ، ܝܥܢܝ، ܐܢܐ ܪ̈ܫܢܐ ܕܥܕܬܐ ܡܨܝ، ܝܥܢܝ، حتى ܩܕ ܠܐ ܗܘܝ ܠܗܘܢ ܚܕ ܗܡܙܡܬܐ ܕܐܡܪܝ ܐܚܢܢ ܠܐ ܒܥܝܚ ܕܚܒܛܚ، ܚܘܫ ܠܐ ܐܢܝ ܓܒܝ ܠܗܘܢ. ܗܪ ܡܢܕܪܫ ܠܐ ܓܒܝ. ܐܚܟܝ ܛܠܒܝ ܡܢܝܗܝ ܒܓܢܝܗܝ ܓܒܝ ܠܗ ܓܢܝܗܝ. ܩܕ ܠܐ ܝܗܒܚ ܗܝܟ ܦܪܣܬ ܩܐ ܟܠ ܓܒܐ ܕܐܡܪ ܐܗܐ ܦܝܫܠܗ ܪܫܝܡܐ ܒܝܕ ܦܠܢ ܐܒܘܢܐ، ܦܠܢ ܡܛܪܢ، ܦܠܢ. ܐܘܦ ܐܝܐ ܠܐ ܐܢܝ ܪܫܡܝ. ܐܢܝ ܛܠܒܝ، ܐܚܟܝ ܛܠܒܝ. ܣܒܒ ܐܢܝ ܒܥܝ ܫܠܡܐ ܘܐܚܢܢ ܐܗܐ ܫܠܡܐ ܝܠܗ، ܐܗܐ ܣܙܓܪܬܐ ܝܠܗ، ܐܗܐ ܚܘܝܕܐ ܝܠܗ، ܗܪ ܐܝܟ ܕܝܠܗ ܦܘܩܕܐ ܩܕܝܫܘܬܐ ܕܡܪܝ ܕܢܚܐ، ܐܚܢܢ ܡܟܡܘܠܐ ܚܒܪܗ. ܐܝܢܐ ܕܐܟܝ؟ ܚܘܫ ܐܢܝ ܐܡܪܝ ܝܐܒܐ، ܩܪܩܝܬܐ ܕܐܬܘܪ، ܬܪܥܐ ܦܬܝܚܐ ܝܠܗ، ܗܘܝ ܒܣܝܡ̈ܐ، ܐܢܐ ܟܡܐ ܥܕܢܐ ܗܡܙܘܡܐ ܝܢܐ، ܫܡܥܡܘܢ، ܗܒܠܘܢ ܚܝܠܘܟܘܢ ܩܕ ܐܚܟܝ ܐܗܐ ܚܒܪܐ، ܗܒܠܘܢ. ܐܝܐ ܡܘܕܝ ܦܘܠܝܛܝܩܐ ܝܠܗ؟ ܐܝܐ ܠܝܬ ܦܘܠܝܛܝܩܐ ܓܘܗ. ܐܚܢܢ ܗܙܪ ܝܘܚ ܐܣܝܬܐ ܕܝܢ ܩܕܝܫܘܬܐ ܕܡܪܝ ܕܢܚܐ، ܘܐܝܬܢ ܗܩܘܬܐ ܕܗܡܙܡܚ ܠܗ ܘܛܠܒܚ ܠܗ ܡܢܗ ܘܦܪܦܠܚ ܒܝܗ، ܕܐܝܐ ܫܪܝ ܠܗ ܓܘ ܥܘܡܪ̈ܢܢ ܬܡܐ. ܣܒܒ ܐܚܢܢ ܐܕܝܐ ܗܪ ܐܝܟ ܐܡܪܝ ܒܟܪܝܘܬܐ، ܐܚܢܢ ܒܫܪܚ ܠܗ ܒܝܕ ܟܠܗ ܕܐܢܐ ܓܒ̈ܐ ܕܝܢܐ ܒܝܗܒܐ ܒܫܩܠܐ ܒܘܬ ܐܘܡܬܐ، ܘܒܫܪܚ ܠܗ ܡܢ ܡܘܕܝ ܫܡܗ، ܡܢ ܩܕܝܫܘܬܐ ܕܡܪܝ ܕܢܚܐ، ܡܢ ܥܕܬܘܬ̈ܐ. ܠܐܟܐ ܒܬ ܗܘܝ ܠܢ ܝܗܒܠܬܐ ܘܫܩܠܬܐ، ܣܝܥܬܐ ܕܝܘܟ ܐܬܝ ܕܡܚܫܘܚܐ ܒܬ ܗܘܝܐ، وعلى طريقة ܐܚܟܝ ܗܡܙܡܝ ܒܘܬ ܓܘܒܝܐ ܕܐܗܐ ܫܘܬܐܣܐ. ܘܐܢܐ ܒܬܢܝܐ ܝܘܢ ܡܚܠܝܬܐ ܘܗܘܝܬ ܪܒܐ ܒܣܝܡܐ، ܐܠܗܐ ܢܛܪܘܟܘܢ. ܒܣܝܡܐ ܪܒܐ. ܘܐܚܢܢ ܒܬ ܗܘܚ ܓܘ ܡܢܬܝܬܐ، ܣܒܒ ܐܠܗܐ ܡܢܢ ܝܠܗ ܗܪ ܐܝܟ ܕܗܡܙܡܬ ܠܗ ܚܘܬܡܐ ܕܚܘܪܙܘܟ. ܐܡܝܢ، ܐܡܝܢ. ܒܣܝܡܐ ܪܒܐ. ܒܣܝܡܐ. ܒܣܝܡܐ. ܐܝܬܠܢ ܩܪܝܬܐ ܡܢܕܪܫ. ܬܚܕܘܢ؟ ܬܚܕܘܢ؟ ܗܠܐ، ܫܠܡܐ ܠܘܟܘܢ، ܡܝܩܪܐ ܘܝܠܝܡ. ܪܒܐ ܒܫܝܢܐ. ܫܘܚܡ ܛܒܐ ܓܢܘܟܘܢ ܒܣܡܐ ܩܐ ܕܐܗܐ ܚܘܪܙܐ. ܐܚܬܘܢ ܐܗܐ ܒܝܬܘܬܐ ܕܝܘܟܘܢ ܐܠܗܐ ܝܠܗ ܓܘܒܝܘܟܘܢ، ܠܐ ܝܬܘܢ ܒܟܝܦܘܟܘܢ ܝܬܝܒܐ ܥܒܕܐ ܐܗܐ ܫܘܠܐ ܕܠܐ ܡܠܬ ܒܪܝܟܬܐ. ܗܡܙܘܡܐ ܝܬܘܢ ܒܘܬ ܠܫܢܐ ܐܬܘܪܝܐ، ܕܘܙ ܐܢܐ ܐܗܐ ܟܬܒܐ ܕܝܢ ܒܩܪܝܐ ܒܘܬ History of the Syrian Orthodox Church of Antioch، ܡܚܙܘܝܐ ܒܐܡܪܐ أقدم لغة، ܝܥܢܝ ܗܘ ܠܫܢܐ ܒܘܫ ܥܬܝܩܐ ܓܘ عالم ܟܠܗ. ܘܐܝܟ ܗܡܫܐ ܕܟܬܘܪ ܣܪܓܘܢ ܕܕܝܫܘ ܐܢܐ ܟܠܗ تاريخ ܕܐܘܡܬܐ ܓܕܕ ܝܠܗ ܓܘ ܬܚܡܢܝܬ̈ܐ ܟܠܢ ܓܘܪ̈ܐ ܘܙܥܘܪ̈ܐ. ܐܠܗܐ ܡܪܝܟ ܠܚܝܘܟܘܢ. ܒܣܝܡܬܐ. ܐܡܪܐ ܝܠܗ أقدم لغة ܓܘ عالم ܝܠܗ ܐܗܐ لغة ܕܩܪܝܐ ܝܠܗ سريانية، ܐܡܪܐ ܐܕܡ ܓܢܗ ܗܡܙܡ ܠܗ ܐܗܐ ܠܫܢܐ. ܘܚܕ مجلة ܓܘ ܐܡܪܝܟܐ ܠܐܟܐ ܦܝܫܬܐ ܝܗܘܐ ܩܪܝܬܐ ܒ Plain Truth، ܐܡܪܐ ܝܠܗ ܗܘ ܠܫܢܐ ܕܠܐ ܡܐܬ ܓܘ ܕܐܗܐ ܕܘܢܝܐ، ܟܡܐ ܫܚܠܦ ܙܒܢܐ ܝܠܗ ܐܗܐ ܠܫܢܐ ܣܘܪܝܢܝ، ܣܒܒ ܡܪܢ ܝܫܘܥ ܡܫܝܚܐ ܗܘܡܙܡܐ ܝܠܗ ܐܗܐ ܠܫܢܐ. ܐܡܝܢ، ܐܡܝܢ. ܡܘܕ، ܝܥܢܝ، ܡܢܕܝ ܡܥܓܒܢܐ ܝܠܗ ܘܐܚܢܝ ܐܗܐ ܠܫܢܐ ܗܠܐ ܠܐ ܝܘܚ ܬܘܚܡܢܐ ܒܣ ܐܡܪܐ ܗܘ اجتماع ܩܕܡܝܐ ܓܘ ܥܕܬܐ ܡܫܝܚܝܬܐ ܕܒܪܐ ܠܗ ܓܘ ܐܘܪܫܠܡ ܫܢܬܐ ܕ51 ܒܕܐܗܐ ܠܫܢܐ ܗܘܡܙܡ ܠܗ. ܘܗܘ ܪܙܐ ܩܕܡܝܐ ܕܥܒܕ ܠܗ ܓܘ ܕܐܢܝ ܥܕܬ̈ܐ ܕܒܪܐ ܠܗ ܘܗܘܐ ܠܗ ܒܠܫܢܐ، ܗܪ ܐܗܐ ܠܫܢܐ ܕܝܢ، ܚܡܙܘܡܐ ܕܝܠܗ ܒܪܝܟܐ. ܐܚܢܝ ܓܪܓ ܕܘܙ ܬܚܡܢܚ ܘܕܒܚܚ، ܣܒܒ ܡܪܝܐ ܐܠܗܐ ܡܘܬܒܢ ܝܠܗ ܕܐܗܐ ܐܪܥܐ، ܠܐ ܒܣ ܦܠܚܚ ܚܝܚ، ܒܣ ܦܠܚܚ ܕܒܚܚ. ܕܒܚܬܐ ܝܠܗ ܒܪܝܟܬܐ ܩܐ ܟܠ ܒܪܢܫܐ، ܝܥܢܝ especially ܐܚܢܝ ܐܘܡܬܐ ܐܬܘܪܝܬܐ، ܣܒܒ ܐܕܝܐ ܒܚܙܝܐ ܝܘܢ ܒܥܝܚ ܐܢܫ̈ܐ ܕܗܘܝ ܡܓܕ ܝܠܝܦ̈ܐ ܘܓܡܝܪ̈ܐ ܘܡܗܘܡܢ̈ܐ ܥܒܪܝ ܓܘ ܕܐܗܐ ܫܘܠܐ. ܐܢܐ ܕܘܙ ܡܢ ܟܠ ܠܒܝ ܛܠܒ ܠܝ ܡܢ ܐܠܗܐ ܒܥܝܢ ܐܢܫ̈ܐ ܪܒܐ ܕܗܘܝ، ܣܒܒ ܐܝܬܠܢ ܪܒܐ ܐܢܫ̈ܐ ܩܪܝܐ ܘܝܠܝܦ̈ܐ. ܐܝ ܦܠܛܝ ܐܕܝܐ ܝܠܗ ܥܕܢܐ، ܘܐܝܬܠܢ ܪܒܐ ܐܢܫ̈ܐ ܝܠܝܦ̈ܐ ܘܩܪܝܐ ܘܚܠܛܐ ܨܦܝܝ ܬܠܝܩܐ ܝܢܐ ܓܘ ܓܕܐ، ܓܘ ܟܝܚܢ̈ܐ. ܡܦܫܡܢܬܐ ܝܠܗ ܪܒܐ، ܡܗܕܐ ܐܡܝܪܐ ܝܠܗ ܓܘ ܟܬܒܐ ܩܕܝܫܐ، ܪܒܐ ܝܢܐ ܦܝܫܐ ܩܪܝܐ ܘܚܕܟܡܐ ܝܠܗ ܦܝܫܐ ܓܘܒܝܐ. ܡܪܢ ܝܫܘܥ ܡܫܝܚܐ ܐܡܪܐ ܝܠܗ ܐܢܐ ܩܡ ܓܒܢܘܟܘܢ، ܠܐ ܝܬܘܢ ܐܚܬܘܢ ܦܪܝܫܝ، ܐܢܐ ܝܘܢ ܦܪܝܫܘܟܘܢ. So ܐܝܢܝ ܬܠܬܐ ܦܨܠ̈ܐ ܐܢܫ̈ܐ، ܚܕ ܦܨܠܐ ܐܢܫ̈ܐ ܒܓܢܝܗܝ ܥܒܪܝ ܘܥܒܕܝ ܚܠܡܬ ܩܐ ܐܘܡܬܐ ܝܢ ܩܐ ܥܕܬܐ، ܚܕܟܡܐ ܐܢܫ̈ܐ ܐܚܪ̈ܢܐ ܡܘܪܝ ܠܗܘܢ. ܗܘ ܕܬܠܬܐ ܐܡܪܐ ܝܠܗ، ܐܢ ܒܘܫ ܐܨܠܝ ܕܝܠܗ ܐܠܗܐ ܫܕܘܪܐ. ܕܝܠܗ ܐܡܪܐ ܡܪܢ ܓܘ ܝܘܚܢܢ 15:16، ܐܢܐ ܝܘܢ ܓܘܒܝܘܟܘܢ ܡܩܘܡܘܟܘܢ ܕܐܙܠܬܘܢ ܡܝܬܘܢ محصول ܗܡܫܐ، continually ܝܥܢܝ. So ܐܚܬܘܢ ܝܬܘܢ ܗܘ ܫܘܠܐ ܕܝܠܗ ܡܪܢ ܓܘܒܝܘܟܘܢ، ܐܠܗܐ ܒܪܟ ܠܘܟܘܢ. ܘܐܢܐ ܐܕܝܐ ܡܘܬܒܢ ܫܡܐ ܕ my beloved husband، ܫܠܝܡܘܢ ܕܘܝܕ ܟܢܘ ܩܐ ܕܐܗܐ ܫܘܠܐ، ܣܒܒ ܝܕܥܢ ܐܢܐ 33 ܫܢ̈ܐ ܓܘܝܪܬܐ ܝܘܢ، ܚܕ ܚܘܒܐ ܐܝܬ ܠܝ ܓܘܪܐ ܕܠܐ ܟܠܗ ܒܪܢܫܘܬܐ ܘܩܐ، especially ܩܐ ܐܘܡܬܗ. ܐܡܝܢ. ܘܩܪܝܐ ܝܠܗ ܓܘ England، ܘܐܝ ܟܠ ܟܬܒܐ ܕܝܠܗ ܫܕܪܐ، ܟܬܝܒܐ ܝܠܗ ܟܬܒܐ ܩܐ ܕܟܬܘܪ̈ܐ، ܩܐ ܪ̈ܒܝܐ، ܩܐ ܐܢܫ̈ܐ ܡܣܟܢ̈ܐ، ܝܥܢܝ ܡܐܟ ܕܐܡܪܝ، ܟܠ ܦܨܠܐ ܗܠ ܕܝܢܐ ܗܘܝܬܐ. ܐܢܝ ܟܬܒ̈ܐ ܕܝܗ ܗܝܟ ܠܐ ܝܢܐ ܕܝܪܐ ܚܘܪܝ، ܗܡܫܐ ܗܘܝܐ ܝܠܗ ܓܘܘܒ ܨܦܝܝ ܒܟܬܒ̈ܐ ܕܝܠܗ ܟܬܝܒܐ. ܒܣܡܬܐ ܪܒܐ. ܘܐܢܐ ܡܚܫܘܚܐ ܝܘܢ ܓܘܪܝ ܫܠܝܡܘܢ ܕܘܝܕ ܟܢܘ ܬܝܒ ܓܘ ܕܐܗܐ ܣܝܥܬܐ، ܣܒܒ ܝܠܗ ܓܘܘܒܝ ܡܢ ܡܪܝܐ ܐܠܗܐ ܕܝܢ ܡܘܬܒ ܫܡܗ، ܝܕܥܢ he will make، ܝܥܢܝ he will make a difference ܓܘ ܚܝ̈ܐ ܕܟܠ ܐܘܡܬܐ ܐܬܘܪܝܬܐ ܥܡܘܟܘܢ. ܐܡܝܢ. ܒܣܡܬܐ ܪܒܐ. ܛܥܢܢ ܡܢܬܐ ܝܘܚ ܡܢܟܝ. ܐܚܢܢ ܚܕܚ ܫܡܥܚ ܡܢ ܓܘܢܩ̈ܐ ܘܚܡܬ̈ܐ ܐܝܬܠܗܘܢ ܗܝܡܢܘܬܐ ܩܘܝܬܐ ܥܕܬܢܝܬܐ، ܣܒܒ ܐܚܢܢ ܐܬܘܪ̈ܝܐ ܐܡܪܚ، ܗܘ ܕܙܕܥ ܡܢ ܐܠܗܐ ܠܐ ܙܕܥ ܡܢܗ. So، ܗܘܝܬ ܒܣܝܡܬܐ ܪܒܐ. ܐܚܢܢ ܐܝܬܠܢ ܐܝܩܪܐ ܩܐ ܐܝܟ ܟܠܦܬܐ ܕܝܘܟܘܢ. ܘܐܚܢܢ ܡܘܕܟܪܚ ܚܕܬܐ ܐܬܢ ܩܕ ܐܚܢܢ ܐܠܗܐ ܦܪܝܫܢ ܝܠܗ ܕܩܝܡܚ ܒܕܐܗܐ واجب، ܚܠܦܬܐ ܕܐܠܗܐ. ܐܚܢܢ ܡܢ ܚܘܒܢ ܘܩܝܘܕܐ ܕܠܒܢ ܩܐ ܐܘܡܬܢ، ܐܗܐ ܓܢܒܪܬܐ، ܐܗܐ ܬܫܥܝܬܐ، ܕܘܪܐ ܕܝܠܗ ܗܘܝܬܐ ܓܘ ܐܝܬܘܬܐ، ܩܡ ܥܝܢܢ ܐܬܝܐ ܠܚܘܬܡܐ، ܒܚܙܝܐ ܝܘܚ ܪܒܐ ܥܓܙܢܬܐ ܘܡܒܟܝܢܬܐ. ܡܒܟܘܝܢ ܝܠܗ ܐܝܡܢ ܕܝܗܘܐ ܒܢܘܫܢ، ܒܚܙܝܐ ܝܘܚ ܥܡܐ ܕܝܗܘܐ ܒܥܕܢܐ ܕܐܬܘܪ ܟܐ ܗܘܝ ܓܘ ܡܝܫܬܐ ܓܘ ܐܦܪܝܩܐ، ܗܕܝܐ ܐܝܬܠܗܘܢ ܫܘܠܛܢܐ، ܐܝܬܠܗܘܢ ܩܝܘܡܐ ܓܘ United Nations، ܘܐܗܐ ܐܘܡܬܐ ܓܢܒܪܬܐ ܥܫܢܬܐ، ܝܗܒܠܬܐ ܝܠܗ ܡܪܕܘܬܐ ܘܝܘܠܦܢܐ ܘܚܠܡܬ ܩܐ ܒܪܢܫܘܬܐ ܩܐ ܕܘܪܐ، ܦܪܩܬܐ ܕܙܒܢܐ ܘܒܥܕܢܐ ܕܝܢ، ܒܚܙܚ ܠܗ ܬܫܡܫܬܐ ܐܚܪܝܬܐ ܦܝܫܐ ܥܒܝܕܬܐ. ܗܘܝܬ ܒܣܝܡܬܐ ܚܬܐ ܩܐ ܩܪܝܬܟܝ، ܐܝܢܐ ܐܚܢܢ ܝܘܚ ܪ̈ܓܘܬܐ ܡܠܬ، ܠܐ ܝܘܚ ܦܝܫܐ ܓܘܒܝܐ ܡܢ ܡܪܝܐ ܐܠܗܐ. ܚܣ ܠܝ، ܐܢ ܝܠܗ ܪܫܝܡܢ، ܛܥܢܢ ܡܢܬܐ ܝܘܚ، ܐܝܢܐ ܚܘܒܢ ܐܘܡܬܢܝܐ ܘܩܝܕܬܐ ܕܠܒܢ ܒܕܐܗܐ ܫܒܛܐ ܢܝܢܘܝܐ ܐܫܘܪܝܐ ܕܦܪܩ ܡܢ ܓܘ ܐܝܬܘܬܐ. ܥܕܢܢ ܕܚܫܒܢ ܦܪܩܐ ܝܠܗ، ܠܐ ܝܘܢ ܒܚܠܛܐ. ܗܘܝܬܘܢ ܒܣܝܡ̈ܐ ܩܐ ܩܪܝܬܘܟܘܢ، ܬܚܡܢܝܬܘܟܘܢ، ܘܒܪܒ ܚܕܚ ܫܡܥܚ ܒܢܘܟܘܢ، ܘܐܗܐ ܗܡܙܡܬܐ ܒܬ ܗܡܙܡܚ ܠܗ ܗܠ ܦܪܩܬܐ ܕܫܢܬܐ. ܠܐ ܒܥܝܚ ܣܩܕܝܬܘܢ ܡܢܗ. ܣܒܒ ܪܒܐ ܐܢܢܩܝܬܐ ܝܠܗ. ܐܘܡܬܢ ܓܘ ܚܕ ܐܗܘܠ ܪܒܐ ܪܒܐ ܡܪܐ ܕܩܢܛܐ ܘܩܝܡܢܕܝܢܘܣ ܝܠܗ. ܗܠ ܦܪܩܬܐ ܕܫܢܬܐ ܒܬ ܗܡܙܡܚ ܥܠܗ. ܐܢ ܒܚܝܠܐ ܕܡܪܝܐ ܘܒܨܠܘ̈ܬܐ ܕܓܘܘܟܘܢ، ܐܢܝ ܟܝܢ̈ܐ ܘܙܕܝܩ̈ܐ ܓܘܘܟܘܢ، ܐܢ ܝܠܗ ܡܨܝܢ̈ܐ ܕܥܨܝܬܐ ܐܬܝ ܠܐܝܬܘܬܐ ܡܛܐ ܘܡܫܦܪ. ܐܢ ܠܐ، ܐܝܬܠܢ ܚܕ ܢܩܫܐ ܐܚܪܢܐ ܩܐ ܕܐܗܐ ܩܨܬ. ܣܒܒ ܓܪܓ ܐܬܝ ܠܐܝܬܘܬܐ ܩܐ ܦܘܪܩܢܐ ܚܕܬܐ ܐܘܡܬܢܝܐ ܐܫܘܪܝܐ. ܘܠܐ ܗܘܝܬܘܢ ܗܝܟ ܒܠܒܐ، ܣܒܒ ܐܢܐ ܦܪܨܘܦܐܝܬ ܐܝܟ ܚܕ ܐܬܘܪܝܐ ܕܡܬܢ ܐܬܘܪ ܡܢ ܩܕܡ ܟܠ ܡܢܕܝ، ܘܐܝܟ ܚܕ ܟܪܣܛܝܢܐ ܡܚܝܠܐ، ܚܛܝܐ، ܟܐ ܗܡܢܢ ܒܩܝܡܐ ܕܐܬܘܪ ܚܕܬܐ. ܝܕܥܬ ܩܡܘܕܝ؟ ܣܒܒ ܗܘ ܕܐܢܐ ܘܐܢܬ ܟܐ ܣܓܕܚ ܥܠܗ ܐܢܐ ܙܘܕܐ ܡܢ 2000 ܫܢ̈ܐ، ܒܪܒܘܬܐ ܕܣܗܕ̈ܐ ܝܗܒܚ ܥܠ ܡܕܒܚܐ ܩܕܝܫܐ ܕܨܠܝܒܗ ܩܕܝܫܐ، ܕܒܝܚܐ ܠܗ ܓܢܗ ܥܠ ܙܩܝܦܐ ܒܘܬ ܚܛܪ ܕܝܢ. ܡܪܢ ܝܫܘܥ ܡܫܝܚܐ ܒܦܘܡܗ ܩܕܝܫܐ ܐܡܝܪܗ ܩܐ ܒܢܝ̈ ܝܣܪܝܠ، ܐܡܝܪܗ: ܠܐ ܛܠܒܝܬܘܢ ܢܝܫܢܩ̈ܐ ܡܢܝ، ܢܝܫܢܩܐ ܕܝܘܢܢ ܢܒܝܐ ܡܠܝܢܐ ܝܠܗ ܩܬܘܟܘܢ. ܐܡܝܪܗ ܠܢܝܢܘܝ̈ܐ: ܒܬ ܩܝܡܝ ܥܡ ܕܐܗܐ ܐܘܓܚ ܒܝܫܬܐ ܘܒܬ ܥܒܕܝ ܠܗ ܓܘܢܗܟܪ ܠܕܝܘܢ. So ܐܬܘܪ ܚܕܬܐ، ܐܫܘܪ̈ܝܐ ܢܝܢܘܝ̈ܐ ܒܬ ܩܝܡܝ. ܠܐ ܗܘܝܬܘܢ ܒܠܒܐ، ܚܕܟܡܐ ܥܕܢܐ ܒܫܩܠܐ ܝܢܐ ܕܐܬܝ ܠܐܝܬܘܬܐ. ܗܠ ܬܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܒܢܝ̈ ܐܘܡܬܢ ܐܬܘܪܝܐ، ܚܡܝܬܘܢ ܠܗ ܐܬܘܪ ܓܘ ܠܒܘܟܘܢ ܘܪܡܫܘܟܘܢ ܒܫܝܢܐ.